ဒနာတော်နှစ်2956ခုနှစ်ကောဇာတက္ကရေ1324ခုကျပေါင်းလပြည့်ကျော်3ရက်ခရစ်နှစ်2026ခုနှစ်3လပိုင်း29ရက်နေ့ညကျေးဇူးတော်ရှင်အေကမဟာပန္တိတဘုဂုတ်ဆရာတော်ဘုရားကြီးဤတရားဌာန စကိုင်းတိုင်းဟောမလင်းမြို့နယ်မြင်သာကျေးရွာယုံသိကွင်းအတွင်းရှိဓမ္မပူဇနီးယနေရာဌာန၌ဟောမလင်းမြို့နယ်ဂောစကံတွင်သရဲသုံးနေထိုင်တော်မူကြကုန်သောဖယားမှုရှိသောတန်ဃာတော်အရှင်သူမြတ်ပေါင်းတို့အားဦးထိန်ပန်ဆင်လျက်စကိုင်းတိုင်းဟောမလင်းမြို့နယ်မြင်သာကျေးရွာမဟာအတုလမင်္ဂလာယာမ เจ้าได้เสียรอจีอาอมุทาอยู่มีนายวาสุยวาสาอป้องโตมาสุป้องสิญญ์จิ้มปะหลุดันปุโลอัตโตธรรมปุสนิยกาละอคาตมยะไหนเตยรณาจั่วยอกดอมูลาจะกงโตโยคีตุรโรสิญญ์อาลุสิญญ์ชั้นตาจิ้งโกอีจ้ํามาจิ้งปิสงสวาเนอุสนุหอมเปียวปะตะเมติสสาเตยามะโกนานเลนานัยจะบาสิ นาเดอไตเลติจาบาสิตีเดไตเลดีบวะดีขันธามะสွญญะกินกุฑุกขะกูลัสสะเต็งอ่องจิจัญโจโกปวามะอาถุ่นไหนจะบาสิลุชีอุสวาอาลุงเมเมตตาปุตตะไปไล่ไปเนาะติสสาเตยรอดุโกฮ้อจายาไนติสสาลีบามะเตยรอดุโกเสยามะกู တယံဘူးညံတော်မြတ်ဖြင့်ကိုရတော်တိုင်းအကျွင့်မဲ့ထိုးတွင်သိမြင်အောင်မြင်တော်မူပြီးတတဝဝိနည်းယအပေါင်းတို့အားသစ္စာရည်ဤအမြိုက်စီတော်တို့ကိုတိုက်ကြွတော်မူပေထသောမဟာကရုဏာတော်ရှင်ဗုဒ္ဓံမြတ်စွာဘုရားရှင်ကိုရောမြတ်ကြီး၏ဂုံတော်ကျေးဇူးတော်မြတ်စွာဘုရားရှင်ကိုရောမြတ်ကြီးကောင်းစွာဟောကြားဆုံးမတော်မူခဲ့၍ ဆုံးမတော်မူသည့်အတိုင်းလိုက်နာကျင့်ဆောင်သောပုဂ္ဂိုလ်အပေါင်းတို့အားကျင့်ဆောင်သူတို့အလျောက်အခါမလင့်သောအကျိုးကျေးဇူးအထူးတို့ကိုပေးစေတတ်သောဓမ္မတရားတော်မြတ်တို့၏ဂုံတော်ကျေးဇူးတော်မြတ်စွာဘုရားရှင်ကိုရောမြတ်ကြီး၏အဆုံးအမဓမ္မဒေသနာတော်တို့အားယနေ့2956 ခုနှစ်တိုင်တိုင်အတွန့်ရှိတည်တံ့ခိုင်မြဲအောင်အစဉ်အဆက်ထိမ့်သိမ်းဆောင်ရှောက်တော်မူလာကြကုန်သောတန်ခမ်းတန်ဃာတော်မြတ်အပေါင်းတို့၏ဂုံတော်ကျေးဇူးတော်နှင့်တကွာဦးစင်အားဤသစ္စာလေးပါးမြတ်တရားတော်တို့ကိုကိုယ်တိုင်လဲနာကြသိရှိနိုင်အောင်ယောဂီအပေါင်းသူတော်ကောင်းတို့အားလည်းယခုကဲ့သို့
ตะพันเปลี่ยนเลยฮ้อเปาะหญ่นจะปะตะไนออนิเปลั้นจะต้นเต็นซุ้มมาไปดอมูแก่จะดอบวรตะบาตุกวยลอนิสัยยอกตั้วจะบิผิดดอมวยตะภะเกณฑ์เจซูศีเนมวยตะมิเกณฑ์เจซูศีญีโรอีกงเจซูเสียทะเกณฑ์ผิดดอมูดอเจซูดอศีเอกมหาปันฑิตะมุโกเสียรอพะยาจีอีตีละกงตมาริกง ปัญญากงโลอาปูโซดออาภิญละกองเจซูสัตว์ดออาภิญละกองบุญญีเมมောက်โตยะนี่เตียนาจั่วหยอกลาจาดอตันตระอิสุยรอမျိုးดออပေါင်းดออาเจซูสัตว์ดอအနေနဲ့ခေါ်ကြသွားမဲ့ဓမ္မဘုဇနိယဓမ္မဒါနကောင်းမှုနိဗ္ဗာန်စုနတ်လူသာဓုခေါ်စီတော် ပေးတာပေါင်းတော်ကောင်းလို့လဲမိမိတို့ရဲ့မမိမလေးရောမပေါ်ဆန်သောတတိမလျှော့သောဇွဲလုံးလက်ကင်ထားပြီးတော့ယခုလိုမရစဘူးအရထူးနေတဲ့ဘဝဒုက္ခလေးမှာအမြင့်မြတ်ဆုံးသောဘဝကိုပိုင်ဆိုင်နိုင်အောင်ကြိုးစားကြပါ အလုံးလေးစားစွာနဲ့တိုက်တော့မှာနော်အလုံးဆိုတော့ပြောတော့ကြားလားဗာကြားလို့ခုနဥစဉ်ဗာပြောတော့ခြေတန်းဒီမြွာကတရားမနာဘူးကြဘူးလားမသိဘူးနော်မေးရင်မလုပ်ဘူးလားမေးရင်ဖြေပါ နောက်ကမိဇက်တန်ကဥစဉ်ကိုတွန်းထားတော့အဲ့ဒီအသံကိုကြော်အောင်ခင်ဗျားတို့ဖြေမှဖြစ်ဥစဉ်နားကသိမ်မကောင်းနော်ဖြေပေးမလားအဲဟုတ်ပြီအဲ့တော့စောစောကဥစဉ်ဘာပြောလဲမရစဘူးအရထူးနေတဲ့ဘဝဒုက္ခလေးမှာအမြတ်ဆုံးဘဝရောက်အောင်ကြိုးစားပါမပြောဘူးလားအေးမပြောဘူးလားဆိုပြောပါတယ်ခင်ဗျာအဲ့ဒါငပြင်းနေအလုပ်နော်ပြောရင်မှတ်ထား အခုဘုရားသည်သူတော်ကောင်းတို့ရထားတဲ့ဘဝကိုဘုရားလေးကိုတန်ဖိုးကိုပြန်ကြည့်ပါဒုက္ခဗုဒ္ဓနာမုပ္ပါဒောဒုက္ခသတ္တမဒေသနာဒုက္ခသံဃတသာမဂိသမက္ကနံတပောဒုက္ခတဲ့ဒါမျိုးဆိုဗျာရှင်ကိုရောမြတ်ကြီးမိတ်တော်မူခဲ့တဲ့ဂါထာလေးဒါလေးကိုဥစဉ်ဒီ ပြန်နှစ်ပါမို့လေအခုတရားဟောခွင့်ပြန်ရပြီးတဲ့ဒီဘက်ပိုင်းမှာပွဲတိုင်းလူလူနိဗ္ဗာန်လောက်ဥစဉ်ဒါလေးပြောတယ်အဲ့ဒါဘာလဲဆိုတော့ဒုက္ခဗုဒ္ဓနာမုပ္ပါဒောလောကမှာဖျားပွင့်လာတာဟာလောကသူလောကသားတွေအတွက်ဆင်းရဲဖို့လားချမ်းသာဖို့ချမ်းသာဖို့ပါဘုရားဖျားပွင့်လာတာလောကအတွက်ကောင်းကျိုးပြုမပြု ဒုက္ခတတ္တမဒေသနာဘုရားရှင်ဟောကြားခဲ့တဲ့အရိယလေးသစ္စာလေးပါးတရားမြတ်တွေဟာတတ္တဝါတွေအတွက်ဆင်းရဲဖို့လားချမ်းသာဖို့ချမ်းသာဖို့ပါဘုရားမြတ်စွာဘုရားရဲ့တရားတော်တွေဟာပူလောင်ခြင်းကိုပေးလာအေးချမ်းခြင်းကိုပေးလာမြတ်စွာဘုရားရှင်ဤတရားတော်ကိုကြားနာရသူသည်ယုံနှိမ်သွားသလားမြင့်မြတ်သွားသလားယုံသလားသေးကြလား ပေးကြလားပေးကြရင်သူတော်ကောင်းတို့ကိုဘဝကိုပြန်ကြည့်အခုဖျားရှင်ရဲ့သာသနာတော်နဲ့တွေ့မတွေ့ဖျားပွင့်တဲ့အခါနဲ့ကြုံမကြုံကြုံရင်သူတော်ကောင်းတို့ဟာယုံညံ့သူတွေဖြစ်ရမလားမြင့်မြတ်သူတွေဖြစ်ရဖျားနဲ့တွေ့တယ်နော်တရားနဲ့ဟောတရားနဲ့ဟောသံဃာနဲ့ဟောသံဃာဆိုတာဖျားရှင်ရဲ့ တန်ဃာဆိုတာဘုရားရှင်ရဲ့တပည့်သားဖြစ်ခံယူပြီးတော့အရဟတ္တသင်္ကန်းကိုဝတ်ယုံပြီးဘုရားသားတော်ဖြစ်ဒဇိုင်းမမခံယူပြီးဘုရားရဲ့အဆုံးမ၂၂၇သောသိက္ခာဘုဒ္ဓအရင်တီးပြီးတော့ကြည်ကြံအားထုတ်နေကြတဲ့တန်ဃာတော်ရှင်သူမြတ်တွေကတမျိုး
นอกจากพระญาติเยอสงฆ์มาได้ตีละตมาริปัญญาไตรขะบุตรดิโกพระญาติสงฆ์มาတော့มูได้ไดตญีตญุแท้ยงจีลักขณ์จิตต้องနေจ่าได้ปกโกดิดาริยาแลพระญาติตะเบตาริโลสวยมามล่ะมาครับพุทธรกานโนพระญาติสิงโกรมญาติเยอสงฆ์มาโกยงจีดล่ะยงจีดล่ะไล่นาดล่ะไล่นาจิตต้องญาติได้ปกโกริฮะ ตังกัตตะตามัคคีพระอาสงฆ์มาได้ติละตมาริปัญญาไตรขะฤาโกตญีตญุแท้จิ้นจั่นนี่แม้สู้ยินซินแยมล่ะฉันตามั้ยปูหลองมล่ะเอี้ยจั่นมั้ยเอี้ยจั่นครับพระอาสงฆ์มาได้ตญีตญุแท้จิ้นยินเอี้ยจั่นเนาะครับตญีตญุแท้ไม่จิ้นยินเนาะทุกขะตังกัตตะตามัคคีญีญุสวาจิ้นจั่นจะมาฉันตามั้ย จีนะลัวจีนไม่จีนะลัวไม่จีนฉันตามุไม่ใช่ไหนมุเข้ากันล่ะครับทุกขะตังกัตตะตามัคคีตมัคกานันตปอทุกข์เสียรีก็ตะบี้รีก็อกုံลงตญีตญุแท้ตมัคกะผิดนี่แม้ญีญุ่นี่แม้พระอาสงฆ์มาออกมาเว้ตะบี้ญีญัตติจะแม้ส่วนฉันตามุยะไหนไม่ยะไหน อีจังผู้ยะไหนไม่ยะไหนเปลี่ยนเปล่ามั้ยโลกมาพระองค์ปွင့်ลาราหาตัตตวะฤทธิ์ซินแยผู้ล่ะฉันตาผู้ล่ะฉันตาผู้ครับผู้หลองผู้ล่ะอีจังผู้ล่ะอีจังผู้ครับเอ้พระองค์มาฤทธิ์พระองค์ศีโกรมญาติปွင့်ลาราหาโลกนี้ญิ้งเอผู้ฉันตาผู้ญิ้งตะผู้เข้าไปเนาะครับดาวโยงดล่ะ พระเตียรတော်ฤาขอโลกธาตุฤาด้วยซินแยผู้ล่ะฉันตาผู้ล่ะฉันตาผู้ครับปูหลองเสียผู้ล่ะญิ้งเอเสียผู้ล่ะญิ้งเอผู้ครับสุปွက်ณีผู้ล่ะญิ้งชั้นผู้ล่ะญิ้งชั้นผู้ครับเตชะเนาะครับทุกขะตังกัตตะตามัคคีพระญาติตะเบตตาตังกาฤาหาแลตญีตญุแท้จิ้นจั่นณีจะแม้สู่ซินแยมล่ะฉันตาผู้ครับปูหลองมล่ะเอจั่นมล่ะ ตีละไม่ရှိတဲ့လူเนี่ยตีละရှိတယ်ဘယ်သူကမြင့်မြတ်လဲမရှိပါဘူးခင်ဗျာအခုသူတော်ကောင်းတို့တို့တွေဟိုလာမကြခင်ဆိုမဲ့တပေါင်းပြီးရင်တကူနှစ်တကူတကူနှစ်တကူဘွဲတွေကျင်းပါတော့အဲ့ဒီမှာသက်ကြီးပူဇော်ဘွဲဘာညာမလုပ်ဘူးလားမလုပ်ပါဘူးအသက်ကြီးတဲ့လူတွေဘာလို့ပူဇော် อัตตะจี้โลปูโซราล่ะฮะอัตตะจี้ได้หลูฤาไงได้หลูฤาแท้บาตาเลยโลกะยี้เนี่ยตําโบกูบาในใต้โกจินเตียะโซราอัจฉิ่ชุบพี่ပြောไล่ ไอ้โกจินเตียะကိုအကျဲ့ချက်ပြောရင်တီလာတမာတိပညာပြန်ပြောတီလာတမာတိပညာလောကတန်ဘိုးကိုလည်းတီလာတမာတိပညာနဲ့ပဲတိုက်တယ်ဘဝတန်ဘိုးကိုလည်းတီလာတမာတိပညာနဲ့ပဲတိုက်ပုဂ္ဂိုလ်တဦးတယောက်ရဲ့တန်ဘိုးကိုလည်း လူရယ်လို့ဖြစ်လာရင်လူသီလရှိဖို့လိုအပ်မလိုအပ်လူသမာဓိလူပညာလူဟာလူသီလဆိုတော့လူတို့စောင့်ထိန်အပ်တဲ့၅ပါးသီလမစောင့်ထိန်ရင်လူဖြစ်ပြီးလို့ပြောလို့အဲ့တော့လူဟာတရက်နေတိုင်းတရက်ကြီးလာတိုင်းကြီးလာတိုင်းသီလတန်ဖိုးတွေကြီးလာတယ်သမာဓိတန်ဖိုးတွေလူဟာ
Talisa nilu nilu yam. Talisa zora isa kama ichen eche ide sa jen eche sade kama gong kanza jen eche amima namama amama gong mutibu jona kanza blai. Luma edilu tamari de chupa lu yam la. Shina no miba miba mama di yaula. Tada mi mama di yaula. Yigo maunama si kama shi yaula. Era baru. Tamadi seko tenjo dada. Tobala. Lu tamadi mashi bene lu bawa mane lu. Eno teji yue wuri wu gero re sura. Pahago gero ra rong lu mi duro ye. Yamyo. Duro ong lu ha boda badari mai ye. Eri mi goni ha. Teje no ta mi le pshi na ya. กูดีแท้จี้တော့အကုန်လုံးခေါင်းဖြူနေပြီရဲရဲရင်ရင်မဖြေနိုင်ဘူးအဲ့ဒါငါတို့မှာအတိပညာလိုအပ်နေတဲ့ဖရာအဆုံးမတွေမရသေးဘူးဆိုတာဖြေမထွက်ဘူးလားလောကမှာဖရာပွင့်လာတာချမ်းသာဖို့ပဲဒါပေမဲ့ဖရာပွင့်ထားတယ်ဆိုပေမဲ့တတော်ကောင်းတော့နှလုံးသားတွေကိုဖရာရောက်မလာရင်အဲ့ဒီချမ်းသာမှုဟာရနိုင်မှာမဟုတ်အေးအမြတ်ဆုံးဆိုတာ မမြတ်မြတ်အောင်ကိုဘဝကိုအမြတ်တည်ရအောင်စုဆောင်းနိုင်တဲ့သိသိနိုင်တဲ့ပုံကိုယ်တွေဖြစ်အောင်ယခုရလာတဲ့ဘဝကလေးမှာသီလတွေမြတ်အောင်ကြိုးစားမှာဗါလဲသီလမရှိတဲ့ကိုကျင့်သီလမရှိတဲ့လူနဲ့သီလရှိတဲ့လူဘယ်သူမှမြတ်မြတ်သမာဓိရှိသူနဲ့သမာဓိမရှိသူ ဒီနေရာလဲမှတ်ထားဦးသီလဆိုတာကတဒင်ကတခဏတခဏချင်းတခဏချင်းပေါ်လာတဲ့ကိစ္စတွေကိုစောင့်ထိန်တာသီလမှတ်ထားနော်ခုခင်ဗျားတို့ဘယ်နှပါးသီလစောင့်ထိန်တာဒါတရားနာနေတော့တရားနာစင်မှာ၈ပါးသီလတရားနာပြီးသွားတာနဲ့၅ပါးသီလဖြစ်သွားတယ်ငါတို့၈ပါးဆက်ထိန်မလားထိန်မှုဒီထဲမှာမထိန်မှလူများတယ်ဟုတ်ပြီနော် အဲ့တော့တရားနာစဉ်တုန်းမှာ၈ပါးထိန်းထားတဲ့အတွက်၈ပါးကုသိုလ်ရမရအဲ့ဒါသီလဆိုတာတည်ငါချင်းစောင့်ထိန်နေတာသီလတမာတိဆိုတာအဲ့ဒီစောင့်ထိန်ထားတဲ့သီလကိုဒစိုက်မမတ်အချိန်ကာလတွေပြောင်းသွားလို့လည်းမပြောင်းဘူးနေရာဒေသပြောင်းသွားလို့လည်းမပြောင်းဘူးဥပမာဆိုကြပါစို့မိဘဆုံးမထားတဲ့ဇာတ်ကိုသာသမီတည်ရှေ့တင်နားထောင်အောင်မလာကွယ်ရနားထောင် ဘယ်လိုဘယ်လိုကိုကမြတ်တို့နားထောင်လားမြတ်တို့နားထောင်ခဲ့ကြလားဆရာတွေရဲ့အဆုံးအမကိုတပည့်တွေဟာရှေ့တွေနားထောင်အောင်မလားကွယ်ရနားထောင်အောင်အေးဥပဒေသားကတော့အဲ့ဒီတိုင်းပဲရှေ့တွေနားထောင်ပြီးကွယ်ရနားမထောင်ရင်ဒီပုဂ္ဂိုလ်သမာဓိမရှိဘူးလို့ခေါ်တယ်ရှေ့တစ်မျိုး ကွယ်ရတမျိုးဟုတ်ကဲ့လားသဘောပေါက်သလားအဲ့တော့ရှင်းရင်ကွယ်ရကောနားထောင်တယ်ဆိုတာဘာရှိလို့သမာဓိရှိလို့ရှင်းရင်စောင့်ထိန်နေတာကသီလရှင်းသနော်ကွယ်ရပါစောင့်ထိန်တာကသမာဓိကြည်တတ်ကဲ့လားအေးရမိမစကားကိုမိမရှိလို့နားထောင်တယ် အဲ့တော့ဒါဘာထည့်ပြောမှရမလားမိဘနဲ့တင်ဆရာနဲ့တင်ပြီးတဲ့ဟာတွေမဟုတ်တော့ဘူးကိုကသူတော့မိမလက်ထဲရောက်နေတဲ့ဟာတွေဆိုဟမ်ဘယ်လိုရောက်ကြရဆိုရိုးစကားရှိပါတယ်လေကားသုံးတစ်စင်းဒါလေလူပြောဖြစ်တယ်ကိုရောက်ထင်ရရမ်းတော့မယ်လို့ပြောတာအဲ့ဒါဘာမှရှိလို့ဘာမှရှိတာလို့သမာဓိဆိုတာဒါဖြင့်သီလနဲ့သမာဓိကွဲမလား ခုအသက်50 60ဒီထဲမှာမပါဘူးလားမပါဘူးအဲ့ဒီ50 60ဒီကိုဘဝကိုမမမမရက်ထဲရွာထဲမှာနာမည်မပြက်ဥစ္စာမပြက်အနေအထိုင်မပြက်ဖဲနေနိုင်အောင်စောင့်ထိန်လာတာတမာတိဒါမို့ရွာထဲကအသက်ကြီးရွယ်အိုတွေကတော့ရတယ်ဆိုတာသူတို့ဒီရွာထဲမှာနေလာတာအသက်60 80 80ပြီး90 80ပြီးဆိုတော့အသက်နှစ်ပေါင်း80 90 သူတို့တမာတိကိုမပြက်အောင်ထိန်းလာတယ်သူတို့သီလကိုမပြက်အောင်ထိန်းလာတယ်ဒီအရွယ်အထိနေနိုင်အောင်စောင့်ရှောက်လာတဲ့ပညာဂုံတွေမရှိဘူးလား
Ero atet cilo gerora la tila temari pinyau gerora. Dini yahan dama wudui lu kemeru gerora le bagerora. Tila yahan cinyi le waji wange menggerora ula. Era le bau gerora. Cina la. Tabo badala. Tapi kemeru bawa tambo sura bare. Bawa ye ni dara gale, Tony juga be, loka ye ni dara hale, kemarau bawa ni ha loka ni be, siapa no? Bawa ni mian tu abang cungkan la loka, tak kujin gu bawa, dia ucin si ye, ye dimu gu bawa lukon, dia ucin si ye ye dimu gu, ni bawa mian tu abang cungkan la dia. Loka, loka jadi ku lomye ni dara halai, loka tambu halai. Tiap hari ni le, tiap hari sikan siam. Amianne subau ni le, subau ne sikan siam. Yama yama sikan si ula, miao ma miao sikan si ula. Namu lo miao jida, naikan jida, miao jida sikda, miao jida sura amian je lare. Sikan saja, nida, cinta, dua dah, lada dah ni. Amai go, amai seni saja, biar dah ni. Langu, lang sikan dah, dua dah ni. Tapi juga, jua macam lo, mula sikan macam tu. Mau je ya, mau wen je ya, wen bi dua je dah lo dua. Faham belum? Dah lo, mula dah ni, mula dah amian ni, jua dah amian dua dah. Eh, nangan deh deh ni, apa gaya amian ni, nangan ji apa gaya amian. Eh, jua dah ni surah, jua dah amian macam ni. Kalau jua dah sura mana lila ia dah, ini ini ni mian ini saya tu ini ada, ini ini tuji ni dah, ini ini yang sih ni dah, ini ini dia mian biar ni dah, tuat ini mian ni. Siapa? Jua dah be ini yang sih, si ini yang sih tu mana dah, tu lokal ni dah lepas sih. Mio bawa tuan mula si ini tu ni mana mudi? Tua bahasa. Homa amian ji je dua bi, siwa ye cebu, longan cebu, pangsa sedaya ye cebu, agong lo sesan ni aro, di yualu yamshis ya cehi, jina kelai. Kalau tiada temari jenya, mien malah lili bawa asendan ni, loka asendan, aro loka ye ane dara soyin le bari bela, loka tambo soyo. Loka ye Allah apa biopa soyo? Tila masih le loka ne, tila si le loka, beloka Allah. Sikan si le jua ne, sikan masih le jua beloka Allah rupa. Cina dana, sikan si le ini, sikan masih le ini beloka Allah. Eh, ada apa? Nampu loka Allah apa biopa ini le tila, temari pinya. Bawa Allah apa biopa soyo? Jenatlah. Enam tila temari binya aku dah kemaru amat cung naie, mimnya dia bawa aku, ya naik mam. Jangan, aku melayan sebu ayat cule bawa, di bawa di, taman bawa lo kemaru macam naik mana. Loga mah payah naik cule dia bawa lo, mimnya dia bawa, cuci ada bawa, aku payah naik kemaru cule berdui, payah tiada orang ini bawa. Kemarin ada pernah tanggal ini ko, tiada orang ini ko kemarin tu yoji naiknya adi niang ko, siapa lah? Atau naiknya ko ari ko, tu jadi semua, bawa dua bayar lah. Tapi demi siwa ini cingko muni ni no, ngaruh mah kuce mah, tu jadi untuk di lah temari jinjari, atau lu ya naik ya naik. Lainnya mulai siapa sih? Tidak tujuh ada bawa. Adi bawa dua, tuncha dama, mimnya ada bawa. Tila sihir luna, masih luna dua mimnya ada le. Okay, temari sihir luna, temari masih luna dua mimnya ada le. Pianya si luna, pianya masih luna dua mimnya ada le. Pianya sura senjanya ngobrolan o. Atau ni boleh dibiarkan mahu, siapa nak?
ပြောလို့ရွာထဲမှာလူကြီးရွေးရင်အဲ့ဒါဘွဲကြီးရွေးရင်မှားလိုက်မယ်။ရဲရွာကောင်းကျိုးပြုခြင်းနဲ့စိတ်အသိဉာဏ်ရှိတဲ့ပညာရှိတဲ့ပုဂ္ဂိုလ်ကိုရွေးချယ်တတ်မှခေါင်းဆောင်တင်မှခင်ဗျားတို့ရွာသားရမှာ။ဂျင်းနဲ့တလား။အကောင်းဆုံးအကြောင်းအကျိုးအမှားမှန်ဆင်ခြင်လိုက်တဲ့ပညာဉာဏ်ရှိသူကိုမှမြင့်မြတ်တဲ့ပုဂ္ဂိုလ်လို့ခေါ်တယ်။ရှင်းလား။အလုံးသဘောပေါက်လား။ပေါက်ပါပါဗ
Amya song no alok di long nai bu. Chuza jaba lo zenga leza zoane tai donje male no. A chong kong ma. A chong ma ma. Ero aku kemelo di ma. Ibreza tomo ba a chong julu be. A chong kong yin. Ibreza tomo ba sura gua a chong di ane. ခမရုံမှာအတိတ်ကအကြောင်းတရားတွေရှိမရှိအတိတ်ကပြုခဲ့တဲ့ကံအကြောင်းတရားကြောင့်ယခုဘဝပြစ္ဆုတ်ပံဘဝမှာအကျိုးတွေခံစားရမှုအဲ့တော့အတိတ်ကဖျားနဲ့တွေ့ဖို့အကြောင်းကံတွေခမရုံမှာပါမပါတရားတော်သိမြင်နိုင်တဲ့ကံတွေကောကြည့်တန်တရားတစ်ခွင်လုံးမှာဦးဇင်းတို့တော်ကောင်းတို့လုတ်ခဲ့ကြတယ်အတိတ်ကအဝိဇ္ဇာပစ္စယ အဝိဇ္ဇာဆိုတာတော့မသိတာပေါ့မသိဘဲနဲ့ရမ်းလုတ်ခဲ့တဲ့သင်္ခါရဆိုတာကုသိုလ်ကံအကုသိုလ်မရှိဘူးလားရှိပါဘူးအတိတ်ကလုတ်ခဲ့တဲ့အဲ့ဒီကံထဲမှာဒီဘဝဖျားနဲ့တွေ့နိုင်တဲ့ကံတွေပါမပါပါပါတရားနဲ့တွေ့မဲ့ကံကောပါပါပါသံဃာနဲ့တွေ့မဲ့ကံကောပါပါပါဒီလိုမှမပါရင်ခင်ဗျားအခုချိန်ဘာသာကြားတွေဖြစ်နေပြီလူမျိုးကြားတွေဖြစ်နေပြီတခြားတိုင်းပြည်ရောက်နေမှာပေါ့ပါပါပါဗျာဘ
ถ้าอติกันติงขาระอติกันเนี่ยมาไอ้ก้าวเนี่ยกันนี่โดมาปาลาบีโหลดิโลติถาไอ้ก้าวเนี่ยกันนี่ปาเป็นปัญญาတော့แหละดิปิสุบันมาอะต้องมะฉะได้ยังจีบัวอเมญมะล่ะชုံมะล่ะอเมญอ่ะซုံးสุดาอเมญเนี่ยซုံးสุดาแท้กูตรงๆโหลอเมญ အကျိုးအမြတ်တွေအများဆုံးရတဲ့ဘဝရအောင်ကြိုးစားပါလို့ဒီလိုပြောနေတာမြတ်ဆုံးသောဘဝဆိုတော့ဟိုမတက်တက်ပုံကိုယ်တွေကထပြီးဝေဖန်ခြင်းဝေဖန်နေဥမှာအမြတ်ဆုံးဆိုတာလောကမှာဖျားပဲရှိတဲ့ဘာညာသွားဒါသူမြင်တာတလောက်ခွင့်မြင်တာဟုတ်ခုဦးဇင်းတို့ပြောနေတာကအရှုံးအမြတ်ဒီဘဝကိုအရှုံးမပေါ်အမြတ်ကြီးမြတ်အောင်ကြိုးစားဖို့ဆိုတာဒီဘဝလုပ်ငန်းစဉ်တက်အောင်လုပ်အောင်ခုပြစ္ဆုတ်ဘဝ
ni dah. Di bawah mana sih kudo dana tila bawa nari belu jauh lah. Kaya kan wujud kan menolak nari belu lah. Lalu tu kudo leh lalu deh. Nese ni mian kudo ni jiwa pilih ni deh. Aku tu mabah usul ni belanju dah. Siapa lah? Aku tu ni jiwa pilih deh. Kudo lama mabah usul ni luah. Kudo leh lalu deh. Kudo kaya kan ni apa lalu lah. Kudo wujud kan ni apa. Kudo menolak ni yo, aku do kaya kan ni yo, aku do wajib kan ni yo, aku do menolak ni yo, aku do ni lakukan sesuatu. Kamu buat apa sih adi ma? Apa esadi? Kamu buat apa sih? Apa esadi so? Mian melasong lah. Tiba buat apa yang orang lakukan apa buat? Nau buat ma apa yang nak mian nak? Yang bisu di buat di buat mian dek kau melasong dek kau. Jina lah. Tapi mian awal lupa lupa melua. Eri dua, no? Aku. Engkau tuan ni ke? Engkau tu Bali do? Cima. Biasanya ni ba engkau tu mah. Tu mana we? Songdi tu suragu di ni na, no? Sama saja ni bukan ni ke? Biasanya ni ba engkau tu. Tu mana we? Songdi tu. Eri mah. Mian tu apa sih? Kalau mian cim, yang sejubi we lu wan caw mah dengen tu. Pemadrin tu, pebiro, jilid hebiro, no, pebi, pejo,
ဝေလူဝံเจ้ามาตระเรนต้องนี่โตญาติโจเปี่ยศีลเบ็งบิตาระเบ็งปาระเมญีเยตะมีสงดีเยเมนตะมีนามเมยะบะดุเรปะดุตะมีโตเบ็งปาระเมญีตุรกองญีเนาะตุรกองญีปัญญาชีจีเมงกองเมญญาจีเอริเบ็งญีเยตะมีสงดีเมนตะมีเยสวาพะยาศีลโกรอมญาจี ဝေလူဝံเจ้ามาตระเรนต้องนี่โตนอกกะอัจฉันยังงาหยาเนี่ยล่ะฉันยังบ่าวฉันยังเมตตมีงาหยาหลิ้นงาหยาเนี่ยล่ะเนี่ยยะท้างาหยาเนี่ยเออตรุคิดก็รอยะทะลุงคิดโกเปียอะคุคิดโลก้าฤาฤาไม่ရှိเตออะแล้วยะท้างาหยาเนี่ยพระญาศีลโกรอมญาจีตันพระผู้ลาพี่รอพระผู้ก้าวตัวชิโคก็รอพี่รอมาต้องมาหยอดท่าเดอะศีญญาพระเด พระญาตะบี้တော့ติหลูได้อาจารย์อย่าเลียเมียนเมียนชอกท้าพ้นปิゅบาพระญาบะยินตะบี้တော့อ่ะต้องมันหอบพี่เนาะเออแล้วสว่าพระญาศีลกรมญาจีก็ฉิตะบี้เมตะเกเรอไอ้นี่ญาเลเนเนเลปูปูตาตาပြောอย่าเยเมจินอ่ะเมหลุပြောมาบ่เนาะเมจินอ่ะเมสู่ดาพระญาล้อกมาพระญามาติได้กฤษเอ้เออแล้วเมจินอ่ะเมผีเมสู่ดาพระญาตะบาเวပြောနိုင်တယ်จันแน่ปู่กู ရှင်သာရိပုတ္တရာတော်ကိုပြောနိုင်ရှင်းတယ်နော်ဘုရားရှင်သာရိပုတ္တရာဆိုတာတို့ဘုရားသာသနာမှာဘယ်လိုပုဂ္ဂိုလ်ကြီးတော့လက်ရတော်ရံပညာအရာဣတတဲ့ဘုရားပြည့်ရင်ပညာအထူးကျွန်ဆုံးပုဂ္ဂိုလ်ဒါပေမဲ့သူဘုရားလောက်သိသလားသိပါဘူးသူမသိသေးတဲ့ကိစ္စတွေရှိမရှိရှိတော့သူကမေးကြံမေးငါဖြေမယ်လို့ပြောပိုင်ခွင့်ပြောနိုင်စွမ်း ပြောနိုင်စွမ်းလည်းမရှိဘူးပြောပိုင်ခွင့်လည်းမရှိဘူးဒါလေးမှတ်တာတချို့ကကိုယ်မထောက်တစ်ခေါက်တက်ထားတာလေးကိုအဟုတ်ထင်ရှင်းတယ်နော်ဘာသာရလေးတစ်ခုလောက်တက်တက္ကသိုလ်လေးတစ်ခုလောက်ရောက်ဖူးထားပြီးတော့ဘွယ်လေးတစ်ခုလောက်ယူထားရင်ကိုကိုကိုဟုတ်လာပြီထင်တာကိုတက်တာဘာမှမဟုတ်ဘူးရှင်းလားတက္ကသိုလ်သွားတက်ပြီးတော့တက္ကသိုလ်ကသင်တဲ့ဘာသာစုံသင်လာတယ်ဆိုတဲ့လူကဘယ်သူရှိတော့ ဘာသာစုံတက်လာတယ်ဆိုတဲ့လူရောသင်ရောသင်နိုင်မလားအဲဘာသာစုံတက်အောင်သင်လဲတသက်လုံးသင်ရှင်းတယ်နော်အဲ့ဒါလောကမှာဒါနားမလဲကြတော့ကိုကိုကိုအဟုတ်ထင်နေကြတာဒါကြောင့်မန်တက်ပြီဆိုရင်ဒါယုံညံ့တဲ့ပုဂ္ဂိုလ်ဖြစ်ပြီလို့မှတ်ထားကဲကောင်းပြီမင်းကျင်ရမေးဖြေမယ်လို့ပြောနိုင်တာဘယ်သူပဲရှိလို့ သိရမှန်ကမကြံရအောင်လုံးဝစုံလင်အကုံမြင်သတ်ပင်ညံတော်အစွမ်းဒီတဲ့တပည့်ညွတ်ညံတော်ကြီးရဲ့အစွမ်းကသိစရာမှန်ရင်လုံးဝအကုံအစင်ဘာမှမကြံအောင်အကုံသိအဲ့ဒါတပည့်ညွတ်ညံတပည့်ညွတ်ညံကိုဘယ်သူပဲရလို့ဘုရားကလွှဲပြီးတခြားလူကျင်းတဲ့တော့အဲ့တော့ဆုံးဒီမင်းသမီးကမေးတော့မှန်လားပါဘုရားတဲ့ လောကမှာဖရာကိုယုံကြည်ကိုးကွယ်တဲ့ပုဂ္ဂိုလ်တရားကိုယုံကြည်ကိုးကွယ်တဲ့ပုဂ္ဂိုလ်တန်ခါကိုယုံကြည်ပုဂ္ဂိုလ်ကွယ်တဲ့ပုဂ္ဂိုလ်ဖရာတရားတန်ခါပေါ်မှာယုံကြည်ကိုးကွယ်ပြီးတော့သူများအသက်သက်ချင်းကရှောင်ခြင်းချင်းသူများပစ်မပေးသောပစ္စည်းဥစ္စာကိုခိုးယူခြင်းဝယ်ယူခြင်းမှရှောင်ခြင်းချင်းသူများသားမယားကိုပြစ်မှကျူးလွန်ခြင်းမှရှောင်ခြင်းချင်း မှုသားပြောခြင်းမှရှောင်ခြင်းချင်းကျန်တန်သောစကားပြောဆိုခြင်းမှရှောင်ခြင်းချင်းဂုံးတိုက်သောစကားကိုပြောဆိုခြင်းမှရှောင်ခြင်းချင်းတိမ်ဖြင့်ပေါ့ပြက်သောစကားကိုပြောဆိုခြင်းမှရှောင်ခြင်းချင်းမူရစေတတ်တွေ့ဝေစတွေ့ဝေတတ်မေ့လျော့တတ်သောဘိမင်းကစော်လော့စာအရက်တောက်စားမူရစ်ချင်းမှရှောင်ခြင်းချင်းပြုလေရှိတဲ့ပုဂ္ဂိုလ်များဟာဒီဘဝစုတေမနေသေးရင်နောက်ဘဝကောင်းရာသူဂတိရောက်နိုင်တယ်လို့တပည့်တော်ရဲ့မော
Pyo ba de phaya de. Eri tu pyo de saka ne patat pi do phaya de pi do me shao lo da ga. Abhe ke do do phaya taya tanga go yongji ko kwe sikat tu di. Nang bawa ma tukati yau nai ma de le phaya. Abhe ke do do ti la myo go song chain do po go di nang bawa ma tukati ikan yau nai ma de le phaya. Dale phaya de pi do go
อสินตนาจิ้งကိုအကြောင်းပြုရဖြေချပေးတော်မူပါလို့လျှောက်ဘုရားလျှောက်ဆုံးဒီမင်းသမီးဘုသူသမီးတော့အဲဘိမသာရမင်းကြီးရဲ့သမီးအစာတတတတ်လို့သိသွားတာလीเนาะဘိမသာရမင်းကြီးအရိယာပုဂ္ဂိုလ်ကြီးအဲ့ဒါအဲ့တော့သူပြောတဲ့စကားထဲမှာသူ့မောင်လေးကသူ့ကိုပြောတယ် พระเตยตันฆาโกยงจีโกกวยสิกัดเดดูเดตีละส่องทิ้งเนี่ยปกโกหาดีบัวเตยเนี่ยนักบัวตุกติหยอดดิบ่ยอมล่ะครับทุกข์เค้าเนี่ยดูเลยดีบัวเตยมาละไม่เตยล่ะเตยจินล่ะเตยจินแน่หลุรอไม่ป่าวดาใบแม้เตยราတော့ครับตะเนบีตะเนปูลาละโอลาล่ะครับเตยจ้าเดไม่โอจินเลย โอจินเลยโอบาပြောเลยโอมาပဲမโอบาเนี่ยပြောเลยโอบาပဲအဲ့ဒါကိုယ်အကြိုက်ကိုယ်လိုက်လုံးနေတာလားသူ့လုံးသူလုံးနေတာသူ့ကမြတ်တို့ကျိုးလို့ရှိတာခန္ဓာဘာနှစ်ပါးခန္ဓာငါးပါးကိုယ်အကြိုက်ကိုယ်လိုက်ပါသလားဘုသူ့လုံးဘုသူ့လုံးသူ့ကမြတ်တို့ယုတ်ကလေးတွေကြည်စံတပြည့်ပြည့်ပြူလာသလားအိုလာသလားအိုပြီးရင်နားမယ်နားပြီးရင် ตะโกนน่ะตาครับตะโกษินชาตาครับมะเตยซี้ฤษาครับยะมะล่ะครับโลกะมะเตยซี้สู่ราก็ရှိล่ะครับเอ้มะเตยราတော့มะม้วยมามะเตยมาเว้ยครับม้วยนี่ซี้ๆတော့ครับพี่ยินจินัตล่ะครับก้าวไปเออตีปี้ยิน အခုအားလုံးမေးဦးမယ်စိတ်ချလက်ချသိရဲ့မိလားဘာလို့လို့ဘာလို့လို့အကယ်၍များစဉ်းစားကြည့်တာမင်းတို့ကြိုက်တဲ့အချိန်သေးကွာသေပြီးနတ်ပြီးရောက်မှလို့များပြောထားရင် သေးကြနေရင်သေရဲ့မသေရဲ့ဟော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 ဒါဖြင့်ဘာလို့မသေရဲသေးလဲလို့ဆိုရင်မသေးကြသေးလို့ဟုတ်ကဲ့လားအားလုံးသဘောပေါက်လားပေါက်ပါပါခုခင်ဗျားတို့မှာသေကြတဲ့အဖြေရှိပါလားရှိပါပါဟမ်အဲ့ဒါမရှိသေးတော့သေရဲပြီလား ဒီထဲမှာသေရဲတဲ့လူနဲ့သေမှာကြောက်တဲ့လူဘယ်တင်းကများအဲသေရဲတဲ့လူကလည်းမယူရဲဆန်ဆန်ဆင်းရဲလို့လို့မွဲလို့လို့ချဲမပေါက်လို့ကြွေးထူလို့ဒါနေမှာပဲရှင်းသလားသာဘူးသမီးဘူးဆွေဘူးမျိုးဘူးလင်ဘူးမယဘူးရှိတဲ့လူကပဲသေခြင်းပြီးလို့ပြောခြင်းပြောမှာပေါ့ဒါတောင်မှအဟုတ်သေးစမ်းဆိုရင်ဘာလို့လို့မသေးကြသေးလို့ ဒီဘဝလင်ဆိုးကြောင့်ဒုက္ခရောက်နေတဲ့လူကသေလိုက်မယ်ဆိုနောက်ဘဝဒီထက်ဆိုးတဲ့လင်ရပဲလို့သဘောပါသလားပါပါဘုရားအလုံးကျင်းတဲ့တော့ကဲဒါဖြင့်သေရဲကြပြီလားသေရဲပါဘုရားဘာကြောင့်မသေးကြသေးလို့အခုစုံတီမင်းသမီးမေးတာမေးသေးမမေးသေးသူ့မောင်လေးကပြောတယ်တဲ့ဖခင်တရားတန်ခါကိုယုံကြည်ကိုယ်ွယ်စိတ်ကတ်တဲ့ပုဂ္ဂိုလ်ဟာနောက်ဘဝသေပြီးရင် ทุกข์กฤตทุกข์กฤตဆိုတာလူချမ်းသာနတ်ချမ်းသာမြတ်မာချမ်းသာလူနတ်မြတ်မာချမ်းသာကိုပေးနိုင်ဟုတ်ပြီနော်အဲ့တော့သီလလုံခြုံအောင်စောင့်ထိန်တဲ့ပုဂ္ဂိုလ်ဒီဘဝသင်ရင်နောက်ဘဝချမ်းသာရနိုင်တယ်လို့ပြောတယ်တဲ့အဲ့ဒါဘုရားကိုသေချာအောင်သူကသက်သေလာထူတာအဘယ်ကဲ့သို့သောဘုရားတရားတန်ခါကိုကိုယ်ွယ်စိတ်ကတ်တုံအဘယ်ကဲ့သို့သောသီလကိုစောင့်ထိန်သူသည် နောက်ဘဝသေချာပေါ့ဒုက္ခတိရောက်မလဲဖရာဂရဏီလာယူလာဂရဏီရှင်းတယ်နော်ကဲခင်ဗျားတို့လည်းအဲ့ဒီခိုင်လုံတဲ့ဂရဏီရအောင်ယူထားဖို့သင်မသင်ဒါကခုနကဦးဇင်တရားနိဒန်းလေးမှာပြောခဲ့တယ်မရစဘူးအရထူးနေတဲ့ဘဝမှာအမြတ်ဆုံးဖြစ်အောင်ကြိုးစားကြ
ไม่เอาสู้สู้ล่ะโกบัวลั้นกูกูย้วยแฉไปกวนสิบสิบครูเค้าเนี่ยรู้ดีบัวก็นี่งะเยตั้วจริงก็ย่ไม่ย่างะเยยอกจองลุ่ยงะเยยอกมะล่ะไม่ยอกล่ะที่มานี่อาจารย์เตียเนี่ยที่มากามบัวก็งะเยยอกจองกันตาลุ่ยหูงะเยกูยอกมะล่ะไม่ยอกล่ะเอ้นัตติยอกจองกันลุ่ยเปมะบียอกจองกันลุ่ยกามบัวเปสยาสาติสาติเปาะๆ กามบัวปิสยาสาติเอ้อกามบัวก็งะเยยอกจองกามบัวสุยภาษาติโลงะเยยสาตินัดยอกนัดปียอกจองกามบัวสุยยะมะปียอกจองกามบัวสุยชินดล่ะอาจารย์ศีหยาอาจารย์ผิ่ยอาจารย์ก็ญาติหยิอาจารย์ก็ญาติหยิ ตู่ดออโจยุ่งล่ะก้าวหน้าลุ้ยยังก้าวโจไปก้าวหน้าผิดมั้ยลุงเจ้าก้าวโจไปมั้ยเปาะก้าวหน้าลุ้ยยังมาก้าวหน้าลุ้ยยังบารู้ซอก้าวโจไม่ก้าวโจซอดิมาเป้ได้เนี่ยมาอาจารย์อ้าเหลียวซอเป้ได้บาเหลียวซอครูเค้าเนี่ยว่าเตกานี้บาดิณะลงทวินพี่เต็มมามาไม่ติเว้ยกูชินน่อ ดาวโลก้าวหน้าลุ้ยก้าวโจไปมั้ยเปาะเตียะนี่เมียๆหนาอูเมียๆหนาอูตะญะเด้เนี่ยตะนาอีเด้เนี่ยเลยเค้าเรียกว่าปี้ซองอกงก็เปล่าหน่อยอูตะชั่วเตียะธรรมฮอธรรมกริกะโหวิบาลเนี่ยเนี่ยมาจ้องมะย่นปัญญาญาณบลาวเน้ตะเลยสุดตะกุยเด้ตะบုတ်แท้ตะลงเน้จี้พี่วิบาลนี่แหละหลูดิตะบုံนี้ดีมาอาจารย์เจ้าเนี่ยฮ้อดาอเนเนมาฮ้อดา เนาะเบเนียมามาตเนียเรเนี่ยอกုံปี้ซองอ๋อเปียวบ่สู่ดาเบปุ๊กก้องมาไม่ตัดနိုင်จริงเนาะเออดิมาจิอาจารย์โจสู่ดากอาจารย์อ้าเหลียวซัวอโจเป้ดาผิดเดด้วยก้องน่ะลุ้ถ้าไปแม้ก้องโจเป้แม้อแห่ไม่จ่ายไม่อยากได้หอบพี่เนาะครับอะครูดีบัวมา สิทธิ์ตบอดะอยู่ตาผ่องมาพี่တော့ตีละฤลงจုံพี่တော့ซินเย่นี่แหละปกโกฤရှိมั้ยရှိครับก้องยองก้องเวลุษาพี่ซินเย่นี่แหละหลูฤရှိครับมะห้อมมะมันลุษาพี่ช้านตาနေတဲ့หลูฤရှိครับだเมตัวอ่ะมะห้อมมะมันลุษาพี่ช้านตาล่ะครับฮะช้านตาล่ะก็อติกันมะห้อมมะมันลุษาพี่สุบังกันก็ตู้โกอโจไม่เป้เตวุอแห่จะมาเป้มา เออเค้าเนี่ยรู้ว่าญาณนุ่งเน้ซอเนี่ยจริงๆอ๋อตู้จ๋าเรามาก้าวน่ะหลุบไปก้าวน่ะผิดนี่เด้งารู้จ๋าเราก้าวน่ะหลุบไปมาก้าวน่ะผิดนี่เด้ไม่เผอจ๋าหุล่ะเออกันบอมาตันเตยะวนล่ะพี่กันบอตันเตยะวนเตียบอมาตันเตยะวนน่ะเตียบอมาตันเตยะวนเค้าเนี่ยรู้พุทธภาษาอภิเษกก็ต้วยผีตั้วไปชินล่ะแล้มั่นเปี่ยวตั้วไปだจังกันจ้องหมู่อุซึนโนอุทุตริทาพี่รอฮ้อเด้ เจเจเปี้ยนๆฮ้อท่าดาดิแลมย้าตัวสิบาดิเล่นล่ะจิบาชินเนาะอโจเป้ฉิ่งตันมาดาวบ่ก้าวน่ะลุ้ยก้าวโจเป้แม่บ่ก้าวน่ะลุ้ยเบ้ฉิ่งเป้มาอะจองหญีญุ่ดแต่ฉิ่งเปียนเปียวเตชะมาดาเนาะก้าวน่ะลุ้ยบ่ก้าวน่ะลุ้ยเบ้ฉิ่งเป้มาอะจองหญีญุ่ดแต่ฉิ่ง อารมณ์ตบบ่ป่าวล่ะเอ้อะคู่ตบบ่ป่าวเสียงส่องท่านนอกท่านเล่นเล่นล่ะโอ้ชินเนาะกูก็รอเตียบ่ได้มาอะเหมียเนี่ยย้อยิงไล่บาตายิงไล่ก็ป่าวแล้วก็ป่าวมาเลยเนี่ยบ่ามันกูโหลตัญญาเล 10 มินิท 15 มินิลองเล่นน่ะแล้วหลูไม่เปล่าเนี่ยจุ่มเมจุ่มเผ่นี่ปอง 30 มะลิงาโดเพียงตะตะลงตุ๊มะบ่บ่หุบดาบาตะคูมาบ่หลุบหูโดจะบาลุซินเย็นนี่มาบ่ติดหูโหบ่หุบดาลุเตะหลูฤจะတော့จีบวานนี่จะดาตองอเมยะคณะๆเปล่าเอออุเซียนเบยะนี่ถ่ายสาอุบไผเนี่ยอเมยขะเหมียบุทธะบาตาบ่หุบดอกหูมะนิงะล่ะบ่ซอกะเนี่ยงากะเปล่าดาบามาลุเออตัวดิโลลา Amerika ini coba tanda ya apa sih nih bi?
Ami kau naga aku buat ama kau naga. Atika tercium lomu kau ngel. Heh? Atika makau naga jope ni leh cima. Aku belau kau naga lolo tu anle macam ni. Kau jo ya mula. Tapi tuan aku buat ama kau naga lolo ni biro. Tapi macam atika tuan mahu leh cina mula. Kau yang kau mula lolo ni dia cina. Eran tu kau tu nama leh ramah. Mahu dah lolo cina ni leh lolo cina. Di lolo mah cina me lolo cina. เช่นเนาะถ้าเจ้าอารมณ์นานเลยเลยมาเลยเลยนอกขมยารุเชิงดันเลยตัวเลยไหมคุณรอมาถ้าก้าวนานเลยยิ่งมาก้าวนานเลยยิ่งเวชิงบีมอาเจ้าหนีหยุดเดชิงดีมาอาเจ้าการเต็งขาดอะไรอาจูบีเดปิสุปังกันอะไรอาจูบีเดที่ปิสุอาเจ้าการเนี่ยปิสุปังกันอาโชหนีเดชิงอาจูบีมเช่นละ แกก็มีส่งดีสุดวะอเบเกตุตัวพยานที่ยังตั้งอากูโกโก้สิกัดดูดีนั่นว่ามาตุกดีชนะยานในนั่นเลยอเบเกตุตัวตีลากูส่งที่เนี่ยปุ๊กกูฮะนั่นว่ามาชนะยานในนั่นเลยลูกมีเอารมยาสวาพยานสิงกูรมยาจีกาชีรอมโลกามาอาชีนเช้าชีดอตัดดัวอาชีนเลี้ยงเช้าชีดอตัดดัวอาชีมยาสวาชีดอตัดดัว ยุสีดอตัดดัวยุ่งมีสีดอตัดดัวเตียนยาสีดอตัดดัวเตียนยาไม่สีดอตัดดัวนั่นสีดอตัดดัวนั่นไม่สีดอตัดดัวตัดดัวมียาตัวไม่สิวละต้องจะเดบงมาตัดดัวบ่มียาตัวสีเดทมาเอ็นี่ตัดดัวรักกันตัดดัวรีเดมาเบ้ปุ๊กอมียาส่งตัดดัวรีเดมาเบ้ดูอมียาส่ง พี่นายเลยตัวจ่าเลยยินดีต้อนรับโลกามาประตูมีอาสงเลยเดี๋ยวดรอปพี่ดันจ่าเลยโลกามาประตูมีอาสงอันนั้นเนี่ยนี่ว่ากันไล่ละ อากงมันดีดีอากงมันพี่นายดีชี้เสร็จเดี๋ยวลุงยาโจกันโจดเดินในจังหวะอากงออกมาใจโลกามาประตูมีอาสงเนี่ยฮะมาบัดดีมาดีโมโม่ดาวเนี่ย โลกามาประตูอเมียส่งตั้งยี่ตั้งยูเทมียามาพี่นายยาดีมั้งโลกามาตัดตัวรีอาลุงเดมาอเมียส่งฮะพยาบอกพี่อาจารย์ครูขมิ้นรู้ที่นี่ที่มันมียาดีอเมียส่งมาบ้ามามาตีไปหู เช่นละเช่นเอลูยามเชื่อมาเนาะเช่นละสุรากะอเมียส่งน้องปู่กูมาบดูมาไม่ได้ด้วยขมิ้นรู้อเมียส่งน้องกูดูไม่ยากเลยอเมียส่งน้องกูดูไม่ยากเลยคุกดีบัวอเมียทวนไหนบ้างมั้งนะเอาน่ะมาด่า เชื่อสิ่งใดจะว่าเชื่อไม่สิ่งใดจะว่ายกสิ่งใดจะว่ายกไม่สิ่งใดจะว่านั่นสิ่งใดจะว่านั่นไม่สิ่งใดจะว่าต้องจะได้บอกมาแต่ว่าบางส่วนใช่ไหมสิอันนี้แต่ว่าอารมณ์เนี่ยมาประตูมีอาสงนั่นลงไม่ได้ยังเทียมไม่ได้ปกโกกูไม่ได้เปปกโกมีอาสงเลยสุดยังเทียมพยายามเทียมยิ่งยันได้ปกโกส่งดีเชื่อตั้งมีโลกามาสิ่งใดแต่ว่าอารมณ์เนี่ยมางาพยายามมีอาสง แต่ไม่ยุติพยายามยั่งสู้ยั่งสู้น้อพยายามก็ยุติกู้ก็ยุติอเมียส่งน้อจู้ก็ยั่งสิเดตบ่าวว่าจะไม่จะยุติใช่ไหมสิเออเราสู้ตัวชีกันเดียวเปลี่ยนตัวแม้เราเส้นตาดาวเปลี่ยนเราอุ้งยังเดียวจะพอจะลงน่ะลงอภัยที่ไทยอะกองที่เดียวเดียว
ไอ้โลกเค้าเนี่ยรู้กูเผ็ดท้วงญาณตีสิจินลูกชื่อใบมาตื่นไปนี่ล่ะก้าวหน้าลุ้ยมะก้าวหน้าลุ้ยจูดอจูอเมียซ้องดอผิดดอพญากูยงจีโกกวยสีกัดตูดิอเมียซ้องโกโกกวยตูผิดแต่ด้วยอเมียซ้องอโจไปไหนมาไปไหนเป็นได้ครับพญาอลอมั่นดอเตยติชาสิ้นซาจิเลมั่นเล ရှင်းတယ်နော်ခုခင်ဗျားတို့အမြတ်ဆုံးသောဖရာကိုအမြတ်ဆုံးသောဖရာဖြစ်တန်ဖိုးထားတတ်ဖို့လိုတယ်အိမ့်တိုင်းအိမ့်တိုင်းမှာတော့ဖရာစင်မရှိဘူးလားရှိပါဘူးဗျာဒါပေမဲ့ဖရာစင်ကိုဖရာစင်ရဲ့လို့အမြဲထားဝရအတိမပြုတ်ထားဖို့လိုတယ်ဖရာစင်ရှိဖဲရိုက်တာနဲ့ဖရာစင်ရှိအရက်တောက်တာနဲ့ဖရာစင်ရှိအတင်းပြောတာနဲ့မျိုးစုံမလုပ်ကြဘူးလားအဲတချို့ဖရာစင်ရှိလာပြီးကိုယ်ကာယအဝတ်လဲတဲ
ပြောရင်ဦးဇင်းကအတူယူစရာလေးတွေပြောပြကြတယ်။တိရိလင်္ကာနိုင်ငံကိုဦးဇင်းတို့သွားတော့ထေရဝါဒအခုဦးဇင်းတို့တို့ရောကောင်းတို့နဲ့အတူဗုဒ္ဓဘာသာကိုကိုးကွယ်နေတဲ့နိုင်ငံတွေထဲမှာထေရဝါဒ၅နိုင်ငံရှိတယ်။မြန်မာရဲ့လာအိုရဲ့ကမ္ဘောဒီးယားရဲ့ထိုင်းရဲ့တိရိလင်္ကာပဲ။ဘယ်နိုင်ငံရှိလဲ။တိရိလင်္ကာနဲ့ထိုင်းနိုင်ငံကတော့အလွန်ပြတ်သားတယ်။ ตริลิงกาเนี่ยไทยနိုင်ငံကတော့အလွန်ပြတ်သားတယ်။သိကောင်းတဲ့နိုင်ငံတွေ။ညာတို့နိုင်ငံဟာဗုဒ္ဓဘာသာနိုင်ငံတဲ့ပြတ်သားသားရင်းရင်းချွေးကြော်။အခုတริลิงกาနိုင်ငံမှာအတူယူစရာလေးဦးဇင်းပြောပြမယ်။ဦးဇင်းတို့ဘုရားဘူးသွားကြတော့ထုံးစံအတိုင်းပဲဘုရားတွေရှေ့မှာအမှတ်တရဓာတ်ပုံရိုက်တော့မယ်ဆိုတော့ခတ်တီတီပဲတန်းစီလိုက်ကြတာ။နောက်မှာဘုရားဘုံမှာပါကျင်တော့ ရှိမှရက်ပြီးတော့ဓာတ်ပုံမရိုက်ဘူးလားမရိုက်ပါဘူးခင်ဗျာအဲခုခင်ဗျားတို့ဘုန်းကြီးပုံလေးပါလေးလိုချင်နေဆိုဘုန်းကြီးရှေ့ကနေရက်ပြီးတော့ဓာတ်ပုံမရိုက်ဘူးလားမရိုက်ပါဘူးအေးတိရိလင်္ကာကြတော့တို့လဲအတူတူပဲတို့အရှက်ကွဲခဲ့တာပြောပြဓာတ်ပုံရိုက်မေးဆိုတော့ကတ္တိနဲ့ဖရာရှေ့ကိုကကိုကခေါင်းဆောင်ဆိုတော့သွားတန်းတာပေါ့အဲ့တော့ဟိုကဂိုက်ကလာပြောတယ်ကက်အောက်ကက်အောက်နော်အဘဘေတို
ตีโหนိုင်ငံသားတွေဟာဘယ်တော့ခါမှဖျားတရားတန်ခါကိုကြော်မခိုင်းဘူးတဲ့ဟဲ့ဗုဒ္ဓဘာသာတွေမှတ်ထားရှင်းလားသဘောပေါက်သလားပေါက်ပါပါအဲ့ဒါသူတို့ကဖျားစင်ရှိမှဖျားစင်ရှိမှဖျားကိုလည်းတတ်တတ်လို့ဖဲဆုံးကတဲ့သူတို့လည်းတတ်တတ်လို့ဖဲစားတယ်အသားကောင်ငါးကောင်ဘာကောင်မှမတတ်ဘူး ရှင်တော့တိတ်တူอยู่ဘူးကောင်းတာဘုရားကိုဘယ်တော့မှကြော်မခိုင်ဘူးတဲ့တန်ခါနဲ့ရိုက်တော့မှစဖုံးကြီးနဲ့ရိုက်ချင်းဆိုလာလာလာရဆိုတော့တန်ခါနဲ့လက်ရှင်မရဘူးအောက်ကနေလက်ဟုတ်ကလေးချီပြီးတော့မျက်နှာမူပြီးတော့ရိုက်ဟာခင်ဗျားဟိုဘက်လဲလေဆိုတော့ကြော်မခိုင်ဘူးတော့ပေါ့လားဘုရားစင်ကိုအထုတ်မြတ်ထားတယ်အဲ့ဒီအထုတ်မြတ်နေရာမှာဘာတစ်ခုမှမဟုတ်တာလို့လို့မရ ဒီလိုတန်ဖိုးထားတာကိုယ်အိမ်ထဲကဖျားကိုဝတ်ပြုတော့မှာတောင်မှခြေဆေးတယ်လက်ဆေးတယ်ဝတ်ဖြူစင်ကြယ်ဝတ်ပြီးတော့မှာဖျားရှိကိုသွားတယ်ခင်ဗျားတို့အဲ့လောက်ဂယုစိုက်တဲ့လူအဲ့လောက်အလေးအမြတ်ထားတဲ့လူအဲ့ဒါအကြောင်းလဲဒီလိုဖြစ်နေကြဒီထက်တော့ပိုမပြောပြရစေနဲ့ကျုပ်ကညီးညီးနေတာများတော့ဟုတ်ပြီနော် ဟုတ်ပြီနော်ဦးစင်ကငပွားကြီးလည်းဖြစ်တယ်မနာလိုတဲ့လူကလည်းများတယ်နောက်တစ်ခါမျက်စောင်းထိုးနေတဲ့လူကလည်းပေါ်တယ်အဲ့တော့အခုတော်တော်လေးရှောင်ရှောင်ရှားရှားပြောဆိုနေရလွတ်လွတ်လပ်လပ်ပြောခွင့်ရတဲ့ကာလာလေးများပေးသနာတော်မူပါလို့ဖခင်တွေ့တိုင်းဆုတောင်းသူမင်္ဂလာဆုမတောင်းတတ်တဲ့ကိုတော့ဘယ်သူမှဘယ်တော့မှဆုမတောင်းဘူးဆုတောင်းတဲ့အလုပ်ကိုကျုပ်လုပ်ကုန်မလုပ်ဘူးရခြင်းရင်လုပ်တယ်
ลูกฤดูอติญญ์พ่นไปไหนเนี่ยบวชตะคู่ยาไม่ได้สิเปล่าชินน่ะจุติฉาละฤาเค้าเนี่ยรู้เปล่าชินน่ะชินน่ะเนาะ
Ero amia song no piago, amia song puzo naibo lu am lu a. Amia song dambo tada bo lu am lu a. Ku song digo piaga biobi. Chetami ire. Amia song no piago, gogo e dudi. Amia song no a chogo. Pei ma pei. Jong dala. Jina bino. Kenha. တရားတော်တွေထဲမှာသင်္ခတတရားဆိုတာသင်္ခတဆိုတာပြုပြင်လို့ရတဲ့တရားတွေဗာတရားတွေအကြောင်းတရားကြောင့်ဖြစ်ပေါ်လာတဲ့တရားသင်္ခတတရားတွေအဲ့ဒီသင်္ခတပြုပြင်လို့တရားရတဲ့တရားအားလုံးထဲမှာမဂ္ဂင်၈ပါးဟာအမြတ်ဆုံးဘာကအမြတ်ဆုံးပြုပြင်နေတဲ့တရားတွေထဲမှာမဂ္ဂင်၈ပါး မင်းရှိပါအချင်းချင်းပါရပါဒီမှာမသိသိဘူးမသိသိဘူးဒီမှာစပွဲကြီးကြီးနေလို့နေတော့မမြင်တာပြောသိပါပါဘူးဟိုကရှောင်းတခင်လားဒါဆိုတော့ တော့ပါတယ်နော်ဒီမှာတော့သူတို့အကောင်းဆုံးဖြစ်အောင်စီစဉ်ကြတာဒါပေမဲ့တရားဟောပလင်အန်ကြဖြစ်ဖို့ဆိုတော့မနေ့ကဟောပလင်စင်ကတော့မဆိုးဘူးအဲဒီလိုစပွဲတွေကြီးနေတော့ကြွက်ခွက်ကလေးတွေကသေးသေးလေးတွေခင်ဗျားတို့မြင်အောင်ပြဖို့အသိမလွယ်တော့ကြည့်ဒီမှာမသိဘူးပါလိမ့်လက်မဂ္ဂင်၈ပါးကိုအချင်းချင်းယဉ်တိလသမာဓိဖြစ်နေ အဲ့ဒီတိလသမာဓိပညာတရားဟာပြုပြင်နေတဲ့တရားအလုံးထဲမှာအမြတ်ဆုံးခုခင်ဗျားတို့ရုပ်ကိုယ်တော့မပြုပြင်ရဘူးလားပြုပြင်ရပါဘူးခန္ဓာရလဲဆိုတာဒါကြုံမေးလို့မခံရဘူးလားဆိုခံရလားပြောတာရုပ်ကိုယ်ဘာတွေကပြုပြင်ထားတော့ကံစိတ်ဥရုအာဟာရအဲ့လိုပြန်သတိရပါတယ်လေသတိဥရုအာဟာရသူတို့ရုပ်သူတို့ကောင်းတို့ရုပ်တရားဒီအမြဲတမ်းပြုပြင်ခံနေရတယ်ကံစိတ်ဥရုအာဟာရ စိတ်တွေရောပြုပြင်မခံရဘူးလားအာယုံတွားတာရှင်းတယ်နော်အဲ့တော့လောကမှာယုံနာဓမ္မသင်္ခါရအားလုံးဟာမပြုပြင်တဲ့တရားတွေလားပြုပြင်ခံရတဲ့တရားတွေလားအခုကိုယ့်ရုပ်ကိုယ်လည်းကိုယ်စိတ်နဲ့ကိုယ်မပြင်ရဘူးလားမပြင်ရဘူးအေးမနဲ့လင့်လာရေချိုးပေးတယ်မျက်နာသစ်ပေးတယ်တဏှာခန့်လင်းပေးတယ်ဆိုတာဘာလို့တော့မပြင်ရဘူးရှင်းတယ်နော်အဲ့ဒီပြုပြင်မှုတွေအားလုံးထဲမှာဘယ်တရားကအမြတ်ဆုံးလဲမဂ္ဂင်
Amya sono teyago poguere luha amya sono jogo pire kukmeru miya dobuwa ya jena miya jogo jonyan dure pichin la mimya dure pichin shonen dure pichin la miya dure pichin la dibuwa shonbo jena miya chena miya chen bawa gogo ya. เสียนล่ะเสียครับตีละตําโมทาโหลอ่ะไม่รู้อ่ะครับซีเซ็งองค์ษาเป็ดมาเนี่ยตีละเป็ดมาไปหาจอกบ่รู้บ่รู้บ่รู้จออ๋อกุตุรโหยะเนี่ยนอกมาลุกขึ้นลุกจ๋าบ่ฮะซีเซ็งเป็ดมาเนี่ยตีละเป็ดมาไปหาจอกอ่ะมะเลยเนี่ยยารู้เปี่ยวตัวมาเนี่ยตีละเป็ดมา อัตถะเตมาเนี่ยตีละเป็ดมาเอ้ออ้อๆกุตุรโหยะเลยရှင်းล่ะตบอบ่าวดล่ะครับคุณเค้าเนี่ยรู้ชีวิตดันซะๆมานอบิไม่ใช่หรอกล่ะโกอัตถะเป็นส่วนอย่างจังเลยโกส่องทิ้งเนี่ยตีละโหไม่สนมุอะอดิตีละอริยะรู้ส่องทิ้งเนี่ยตีละရှင်းเนาะตีละโหตําโพท้าเนี่ยตีละโหโกกวยเลยสู่ล่ะก็ สีเสิงองค์ษาดนะยาดูกုံดระตีเนี่ยตีละเบหาโหตําโพทาเอริตีละโหตําโพทามาตีละโหโกกวยดูงวยเนี่ยตีละงวยโหตําโพทาพี่ตีละอเป็ดขันเองงวยโหโกกวยดูရှင်းล่ะครับคุณเค้าเนี่ยรู้ว่างวยโกกวยดูฤาตีละโกกวยดูฤา
ကောင်းကောင်းမကြကြမကြလိုက်လို့ပြန်ပြောသမ်းငွေကိုကိုယ်ွယ်သူတွေလားသီလကိုယ်ွယ်တဲ့သူတွေသီလကိုယ်ွယ်သူတွေငွေနဲ့သီလပဲဟာတံမို့ထားသီလကိုယ်ွယ်တဲ့သူတွေငွေနဲ့သီလပဲဟာတံမို့ထားဩသာဒုသာမြင်သာရွာသူရွာသားတွေအလွန်တော်တာဟု ငွေနဲ့တမာတိဘေဟာကိုယ်ွယ်ငွေနဲ့တမာတိဘေဟာဟူတံမို့ထားခုခင်ဗျားတို့အဲ့ဒီတိုင်းပဲနေကြတာပေါ့ဟမ်ခုဖြေတော့ဖြေနေပြီဘယ်လိုဖြစ်တာစဉ်းစားဖြစ်စဉ်နဲ့အဖြေနဲ့ကြိုက်မှတစ္ဆာမြောက် เนาะยีไหลงาไหลผีနေရင်ဒါတစ္ဆာတရားဝယ်မဖြစ်နိုင်ဘူးဟွန်းအဲ့တော့ငွေနဲ့သီလဘေဟာကိုတံမိုးထားနေကြတော့ဘေဟာကိုတံမိုးထားနေကြတာမလားအဲ့တော့အဲ့ဒီနေရာမှာဖြေတစ္ဆာစိုက်အောင်ဖြေခြင်းဦးစင်းဖြေပြမယ်ကြည့်ခင်ဗျားတို့အခုငွေကိုတံမိုးထားနေကြတာလားသီလကိုတံမိုးထားနေကြတာလားလို့မေးရင် ตีละตําโพท้านไหนอ๋อโจซาบ่แม่พะยาရှင်းล่ะครับเอาสุขุมาลงออกมาหลูฤดูนกัวดิหลุมม้ามมาไม่ติเว้จินน่ะล่ะครับเอาสุเสียตะมางก็ไปสุเปสุเปมีบ้างก็ไปสุเปสุเปเบดอกอาคาสุเปสุเปอุเซนัว ไปได้สู้เนี่ยปี้ไปได้สิโหลเบ้าต้องมาตองกูหลุญญ์กูญญ์อย่าจะล้นโหลโจซาอ้าทุบไปมั้ยพะยาตุเป้ได้สู้เนี่ยปี้อ๋อโกไรตุเป้ลงมาไม่อยากเว้ยเนี่ยใช่ล่ะครับพะยาเป้ลงบ่อยากล่ะครับบดุโกไรลุอยู่อ่ะมาครับบดุโกบดุอ้าโกอ่ะมาครับอัตตาหิ อัตโนนาโตเออสุเป้ได้หลูแล้วกုံไม่เป็ดอ๋อโกแล้วญั่นพิ้นหยาไม่หยอดอ๋อเป้เป้ได้สุอันใดเป็ดอ๋อโจซาอ้าทุบไปมั้ยพะยาโตอ่ะดิโลไว้ผิดดาดูแล้วไม่กုံกูดียักก็จี้ไล่แต่บาไปไล่ไปไล่ตาดูตาดูตรุอัจฉิพิ้นนี่ล่ะเนาะดุนี่จ๋าแล้วไปบามันไม่ติดอูยันเนาะฉะเลยจ๋าชินเนาะ แกระเบิดงวยเนี่ยตีละบาโกตําโพท่านไหนอ๋อโจซาพระเจ้าครับยาดูเนี่ยตีละตีละโกตําโพท่านไหนอ๋อโจซาครับอัตตะเนี่ยตีละพระเจ้าครับရှင်းล่ะมิมิอัตเป็นส่วนหยาญาโดยแลโกส่องทิ้งเนี่ยตีละโหไม่สนอารมณ์จินได้มั้ยล่ะตีละ ตมาริปัญญาตําโพท่าอัดได้อย่างบะละคู่ตรงกูตะโชตองปกโกเนี่ยงวยจี้องค์ศาสนะยาธุกုံเต็งโกแม่ม้อพี่တော့ตมาริอเป็ดขันเนี่ยปัญญาอเป็ดขันเต็นท่าได้ปัญญาได้ตัดท่าได้ปัญญาတွေကိုမျက်ွယ်ပြုတ်ပြီးတော့မဟုတ်တာကိုအဟုတ်လို့မမှန်တာကိုအမှန်လို့ဒီလိုပုံကိုယ်တွေမရှိဘူးလားရှိပါဗျာအဲ့ဒီပုံကိုယ်တွေကငွေจี้องค์ศาสนะยาธุกုံเต็งကိုကြည့်ပြီးတော့မှသူ့ปัญญาကိုဘာလုပ်တာအเป็ดขัน ဘုဥစဉ်တော့ငေါငေါလောလောလတ်လတ်ကြီးတွေမြင်ဘူးနေတာရှိတယ်လက်ညှိုးငေါငေါထုတ်ပြခြင်းတာဒါမှမဟုတ်ဒါတွေကမပြောကောင်းတဲ့အရာတွေလို့ပြပါဗျာတတ်ထားတဲ့ပညာတွေကိုမျက်ွယ်ပြုတ်ပြီးတော့မဟုတ်မမှန်တာလို့အဲ့ဒါဘာအပြက်ခံလဲပညာအပြက်ခံဘာအပြက်ခံလားပညာမမှန်တာကိုမှားပါတယ်လို့မဟုတ်တာကိုဟုတ်ပါတယ်လို့မှားနေတာကိုမှားပါတယ်လို့ရှင်းသလားအဲ့တော့ ปัญญาอเป็ดขันจักมะล่ะคันไหนล่ะกูเนเนเลสีบัวองค์ษาเลยไม่ရှိတော့ဘူးအလုတ်ကန်လေးအစင်မပြေတော့ဘူးဆိုရင်နတ်ကတော့ပြောလဲပါသွားတာဘေးရင်ဆရာပြောလဲအဲ့ဒါပညာပြတ်တယ်ပေါ့ဘာပြတ်တယ်ကိုယ်စဉ်တရားပွဲအပိတ်ခံတဲ့ခါဒီစကားပြောရတာလည်းမြန်မာနိုင်ငံမှာတော့ရှက်เสียကြီးလုတ်တဲ့လူကမရှက်ဘူးမဲ့တို့ကတော့ရှက်အဲ့တော့ တရားပွဲအပိတ်ခံတဲ့ခါမှာနောင်တော်ကြီးတွေကတရားပွဲရစေချင်တော့ဘုံမျိုးစုံပြောတာပေါ့မင်းဘာကတာရုတ်ဘာလုတ်ညာလုတ်နောင်တော်ကြီးတပါးတော့ဘယ်ခေါ်သွားလို့ဆိုဘေးဒင်ဆရာကြီးခေါ်သွား
นอนๆอยู่เยเสดนาเนี่ยนอนๆอยู่ก็ฉิดล้นลงตะบี้รอตีขันไล่ตาตะบี้รอฉิดล้นลงไอ้หน้าเนี่ยเล้ตีไล่ฉินเลยนี่จินเอาเตียฮ้อด่าเลยไม่ฮ้อด่าเลยถ้าลูกนอนๆอยู่ต้อมมาเลยนอกกูอะลุไม่ลุบบันเลยจกก็ต้อมมาเลยอ้อๆไอ้เฉยมาไอ้หน้านี่กูงาดีหน้าเนี่ยเปี่ยวต่อยกองมาอัตตตาอเปี่ยวขันมั้ยปัญญารอเปี่ยว งายงจีท่าได้ยงจีแจกกั่นๆอยู่จู้กูเบ้อท้อขันมาอเปี่ยวไม่ขันเลยชินล่ะซี้เซ็งกုံยงม้วยยงมะกะโลงัดปี้เตยบะสิจีน่ะดล่ะจีมันกันเนี่ยปัญญากูอเปี่ยวก้าวน่ะลุ้ยมะก้าวน่ะลุ้ยอาจารย์ก้าวยิงอาจารย์มันยิงโกล้างโกมันๆชอบผู้เว้ยบะดุมาอาโกนี่สิอาจารย์ ဘုသူကလုတ်ပေးလို့ရတယ်အဲ့လိုလုတ်လို့ရခြင်းဆိုဘေးရင်ဆရာတွေသူတို့အရင်ချမ်းသာအောင်လုတ်မှာပေါ့ရှင်းသလားရှင်းပါပါနဂရောတွေသူတို့ကသူတို့ချမ်းသာအောင်လုတ်မှာပေါ့ဘယ်အိမ်စဉ်လက်လိန်နေမလဲနဂရောဆိုတာလူလိန်ပဲရှင်းသလားရှင်းပါပါဒီရွာတွေကနဂရောရှိသေးလားရှင်းရမှာပေါ့လေရွာရှိမှာတော့ဒါရှိမှာပေါ့သဘောပါလားမှတ်ထားသူတို့မေးကြည့်ဘာမှကာကနနာမသိဘူးဒါအစင်ဆက်လိန်နေတယ် ရှင်နော်တို့ကဖရာအဆုံးမတဲ့မှန်ကန်တဲ့တရားမရှိဘူးအဲ့ဒါပညာအပြည့်မခံဘူးပြောတာရှင်နော်ဒါလားအဲ့တော့ပြုပြင်နေတဲ့တရားတွေမှာဘယ်တရားအမြတ်ဆုံးမဂ္ဂင်၈ပါးတရားဟာအမြတ်ဆုံးဒါပြင်မဂ္ဂင်၈ပါးကိုပြောတော့ပါတယ်လို့ဒါပြင်အဲ့ဒီသီလသမာဓိပညာကိုအားလို့အမြတ်နိုးဆုံးပူဇော်ကြဖို့လိုအပ်မလို့ ပူဇော်ရဆိုတာထိုင်ကြော့နေတာလားကျင့်နေတာလားကျင့်ပါပါဘုရားထိုင်ကြော့ယုံနဲ့ပူဇော်ပြီးလို့ပြောလို့မရပါဘူးမြတ်နိုးတန်ဖိုးထားပြီးကျင့်မှဘုရားကအမျက်ဆုံးဆိုတော့ဘုရားကိုကိုယ်ွယ်တယ်ဆိုရင်ဘုရားစကားကိုမျက်မျက်နိုးနိုးလက်ခံကိုယ်ွယ်ဖို့လိုအပ်မလို့ဟုတ်ပါဘူးမြတ်မြတ်နိုးနိုးတန်ဖိုးထားတတ်ဖို့လိုအပ်မလို့ဟုတ်ပါဘူးအဲ့တော့ဘုရားဆိုပြီးကြော့နေယုံနဲ့တာဝန်ကျေးသလားကျေ
จีนนั่นละเชื่อแน่นอนก้าวมีนั่นเชื่อพี่มาท่านปัตมาพยานเนี่ยพี่เลยนาวเตียนเนี่ยพี่เลยเอาเลยเนาะนามาตัวเตียนเนี่ยเป็นเสพชีอุ้มพยานก็ติดชาพี่เลยติงกระดานเนี่ยอัดติงกระดานเนี่ยติงกระดานผิวเปลี่ยนเลยชีเดียดเดียอัดติงกระดานผิวเปลี่ยนยิ้มชีเดียดเดียอาลงเดียมาในบันเดียฮะอเมียโซบาดียาอเมียโซ เช่นไรโลกามาอุตโนตุรกามุอาลุยะส่งบ้านในยาบาลเลยในบ้านสุราอาเทงกระดาบผิวเปลี่ยนลูกผิวเปลี่ยนเสียเจ้าเลยไอ้เราพิเลมาพิเปลี่ยนเลมาพิเจ้าเลมาชีเจนัดเนาะไอ้เราไอ้ที่อาเทงกระดาบในบ้านที่โลกามาอเมียโซอเมียโซนอนในบ้านกูแต่โบทาร์เรปกูฮะอเมียโซนอนจูกูยานายไม่ยานาย กูถามว่าเขาไม่รู้บาลีรู้ไม่บ้านนั่นตามพิเศษหรอฮอดูไม่เบี้ยวละอินดูได้ตัวเจ้าเจ้าอาเจ้าในบ้านนั่นตามในบ้านดูพิเศษหรอเจ้าบ้านเขาดีฮอดีพิบาร์สิตรีเราจะเอาละไอ้เราในบ้านกูมีอะไรชมยาธรรมะธรรมแต่โบธรรมะธรรมแต่โบธรรมะจะอะไรแล้วในบ้านกูแต่โบธรรมะอเมียส่งที่ยากูแต่โบธรรมะกูเกิดได้ดูดีอเมียส่งน้องจูกู เป็นเช็บชีวาลงเย่พยาพยาเดียวหนึ่งเช็บชีเดียวเต็งกระดาษเดียวเนี่ยตะคุบชีเดียวอาเต็งกระดาษเดียวเนี่ยตะคุบชีเดียวอารมณ์มันมีละนั่นมันลีตั้งกันโลกามาพยาเย่สมาริโกก้าวจ้าจิตจันอาชงนี่เดอริยาตั้งการีชิมชีเออริยาตั้งการีฮะเวียยูสาวนาเดปิสีเดโกเรลูจิงกันไทยเดเอเดด้วยสีมันท่านเดปิสีเดโกเรลูจิงกันไทยเด นั่งจะไม่รู้จู่ก็มีอ่ะก็มีดอกลูกจิ้งอะไรใช่เด็กกูดูเขาไม่รู้ยังใส่ผิวอย่างเลี้ยมีเขาอ่ะมันห้องห้องเขาบีเอ็ดดิวเอ็ดดิพยายามตั้งการเรียนมาสองอาเปียนลีสองอาป้าอาเปียนสิบป้าสิแม่ปู่กูเลี้ยวพ่อปู่กูเลี้ยวเปล่า
ตอดัปปัตติเมปุคคโตดัปปัตติโภปุคคโตดกนากามิเมปุคคโตดกนากามิโภปุคคโอนาคามิเมปุคคโอนาคามิโภปุคคโอรหัตเมปุคคโอรหัตโภปุคคโสပြီးတော့ယဟန်ဘဏပါရှစ်ပါးဒါအရိယယဟန်တာအရှင်သူမြတ်တွေရှစ်ပါးဟုတ်ပြီနော်အရိယတန်ခါရှစ်ပါးအဲ့တော့အဲ့ဒီတန်ခါအရိယတန်ခါအရှင်သူမြတ်တွေခါ လောကမှာအမြတ်ဆုံးတန်ခါတဲ့မှာအဲ့တော့တန်ခါအမြတ်ဆုံးတော့တန်ခါကိုကိုယ်ကိုယ်ဆွေးကပ်သူသည်အမြတ်ဆုံးတော့အကျိုးကိုရှင်းသလားရှင်းပါပါဘုရားခုခင်ဗျားတို့သင်္ကန်းဆွမ်းမကပ်ဘူးလားကပ်တော့တန်ခါတာဒီမှာတန်ခါတာဒီမှာဆိုတာဘာတန်ခါကိုယူမှန်းလားအရိယတန်ခါဘာတန်ခါဘုရားမူရှိတော့ဘုရားရှင်ကိုရောင်မြတ်ကြီးလက်ထက်ကဘုရားမူရှိတော့အရိယတန်ခါတော့ရှင်သူမြတ်တွေရှိမရှိရှိပါပါဘုရားအရှင်ကု
Eri eria tanga shia go yimami lure lute mimia de lu. Jena dala gaumi dabi eri lumiu go lure. Eri tanga boma yoji go go sika dudi emia sono a jogo. Bire. Bana chashi. Leje. Sondi bion haraga. Peyante ya tanga ye no tila. Barele. อเปกะโตตีละမျိုးကိုစောင့်ထိန်သူသည်တဲ့အရှင်ဘုရားနောက်တပလွန်နောက်ဘဝမှာသူဂတိကိုရောက်နိုင်တယ်လေမြတ်စွာဘုရားရှင်ကိုရောမြတ်ကြီးအဖြစ်ချက်သမီးစုံသည်အရိယာတို့မြတ်တို့အတ္တတီလပါတယ်အဲ့ဒါဘယ်လိုတီလမျိုးလို့ อดิตีละสาโลတော့အကုန်တတ်နေကြတယ်ဘာတီလာအဲ့ဒါမြန်မာလူပြောရင်လုံးလေးဟုတ်ပြီအဲ့ဒါဘာတီလာအဒိတီလာအဒိတီလာဆိုတာဘယ်လိုမျိုးတော့ပတ်ချလဲတော့မှာကြည့် တို့ဘုရားဘာသာဝင်တော်တော်များများဒီတိုင်းမှာဒီတိုင်းမှာတီးတဲ့လူတွေလည်းပါပါမယ်မော်တဲ့လူပါမှာပေါ့เนาะအဲ့တော့ဦးစင်းကမတီးသေးတဲ့လူကိုဥစားပေးဟောရတာဖြစ်တဲ့တွင်เนาะပြောမှဆိုမှရှိရင်တော့ခွင့်လို့ပါเนาะမတီးသေးတဲ့လူတွေကိုဥတီပြီးအလုပ်လုပ်ပေးရတာဟုတ်เนาะခတ်တလေးကြတော့တီးပြီးသားပုဂ္ဂိုလ်တွေကသူကနှုတ်ကလည်းမော်ရဲဘူးအဲ့တော့ဦးစင်းတို့ကဒီလိုအမူအရာလေးနဲ့ပြောတော့ဒီကိုယ်တော့
ยุคนี้บาลีเอ้อมติธีเนี่ยปกโกฤอธิกถาภิฮ้อได้เตยาบวยဖြစ်တော့อริยะတို့စောင့်ထိန်အပ်တဲ့သီလအဋ္ဌိသီလဆိုတာမကြိုးမပေါက်မပြောက်မကြားသောသီလပါတယ်သောတော်ပြောလိုက်တယ်ဇီဝိတံစသမဏောဘိမပြောခဲ့ဘူးလားပြောခဲ့ပါဘူးဆိုတော့ပြောလိုက်တယ်ဇီဝိတံစသမဏောဘိမပြောခဲ့ဘူးလားပြောခဲ့ပါဘူးကိုယ်အသက်ပင်စွန့်ရညာတော့လဲကိုယ်သီလကိုမစွန့်ဘူး ตีละส่งเถิงโกส่งเถิงได้ตีละโกอโจไม่คันมุอเป่าไม่คันมุอจ้าไม่คันมุเห็นล่ะอะกูอุบ่าวตีละส่งเถิงได้ไอ้อุบ่าวตีละโกเบเจ้าๆมาอโจไม่คันมุปะเสนโกยะหันเมรอี้สิเดบะกูမျိုးมาไม่เตยเตยอูยะหันมาเจ้ามาจี้อุเซงโกอะยันตันย้อนเซนจี้ดาอะกูอัตตะเตยาชีเอ้ออะกูไอ้ตะกะมายี้อ่ะ ကိုအေးရဖြာကလဲသွားတာ၃လောက်ပဲရှိသေးတယ်အဲ့ဒီ၃လမတန်ခင်အထိဥပုံနေ့တိုင်းဥပုံဆောင်ကိုယ်စေကျော်လောက်ထိရဥစဉ်ကျောင်းကိုလာလာပြီးဝါရွင်း၃လအမြဲတမ်းဥပုံဆောင်အဲ့ဒီဥပုံဆောင်တဲ့အခါတီလကိုအထူးလုံခြုံစွာထိန်းတယ်သူဥပုံဆောင်တဲ့နေ့စကားများများလည်းမပြောဘူးသူတရားသူအားထုတ်ပြီးနေတယ်ညနေဆောင်၁၂နာရီကျော်သွားရင်ဝိကလဘောဇာနဲ့ပတ်သက်လာရေ ยีตองไม่รู้ไอ้ไม่ตอกกูยีตองอาสุ่ยงนี่ตอกตาไอ้ตายาวตัวไม่ตอกไล่เอ้าตีละกองดาวอะกูอัตตะยะบายอกาบ่มีชื่อเห็นเนาะอธิตีละโซดาไข่เมยดอตีละบาได้แลไข่เมยดอตีละโซดาโจจีนปอกชิ้นเปี่ยวชิ้นจ้าจีนบ่ชื่อเห็นล่ะไอ้
Aku ubo sang tabi doma wika la bota nare sare mutare biore sudam tila majoula. Tila jore pau de piau de jare majoula. Aino tila jo pau piau jaje anda putu zeni ya tila. Ari yaro mia lore tila ha tu sau tina tila go. Atat di hudo a jau nyau dong. Jo jin pau chen. Ari ari yaro sau tina tila ha mia mia do tila hom ho. Aino ari mia sau no tila go. Yongji. Jangan acuh tu di, amya sono acuh tu. Bayi nai, bayi nai. Alam mana cecah itu? Alam mana cecah? Amya sono paya, loga ma sih dia tak dewa alam ni ma amya sono apa tu le? Amya sono paya tu, yang jigo tu sika tu di, amya sono acuh tu, bayi nai, bayi nai. Alam mana, alam mana? Ku kamera tu bawa tu, show on loja mana, amya on loja. Tapi mian ni ni lah, tip mian songo piyau gugu dapat doa melua. Ni mian songo daya ha vale, megi siapa daya, tengkada nema mian songo daya ha. Ero megi siapa u jin cung no, tika baniya dia. Ari tika tungya gugu dapat doa melua melua. Ari tika tungya turang gugu tanah ma masih doa bu soye. Amiya sono dia le doro kono dana ma shi nai dila. Di dila damari di binya ha badu soma. Ero ai piya soma go yoji dia lo piyo pido. Dila sao tei mu ma shi wu so yin di bo go ma. Tu piya ye soma tu dana ma shi mala. Rajao. Dila piya yin ko dana ma ta dana. Piya to. Dila piya yin. Ko dana ma ta dana piya de. Piya piyo. Tong bui bui malu neno, eh cina bila, paisan ni dera, eh nak kah sahaja ni macam cuy macam cuy bos si jemima kamera lu, no, ku eh cina bila, tilam piye, kota nama tilam piye bisu bane, kota dana, piye bi, eh apa mata dana si dah kuna masih lau, siapa lah? Kau kau dah tila sahut hai mumi sih usuk kau thamah tadana sih dia lupa lu, el tadana tiada tiada sura semua nalau nama tiada kau nalau nama semua ti ni mah tadana tiada lupa lu ya, kamu tila piyen tadana piyabi, temari piyen tadana piyabi, piyanya piyen, piyabi oh yaham sih si lupa sih tila piyen, temari piyen, piyanya piyen. Yahan mana? Yahan tila sih mesti. Biasa yang beri ada. Yahan naya nasi kono tada tadi kau sih le. Eh di tila piye yang tu lah dada na? Tu nolong nama dada na mesti lo. Siapa na? Biasa semua utam mau macaro le dua tu mah dada na. Tahu tila piye ye? Tamari piye ye? Tinya piye ye? Cina dala. Kok meru kau na lo ye? Macau na lo ye? Kalau kau na lulu kau jauh piro me ayahku, berdua lapsi silo ya, berdua latam ya lo ya, jenar no, makau na lulu makau jauh piro me ayahku gua berdua pepsi piro ya, berdua latam ya lo ya, tuh piang darah nama degoji zon si mahamau kelangkuran macam macam siula, eri degoji zon bokoji belu piang no mudar. Kuda ngaya yang lupa nama. Jago jitu membiak tu air aku dulu tu piye balai mana? Ya mana? Acuh pey jangan lahir, acuh pey mabe. Yang mana? Ena piannya. Eni kangkang itu aku mayong dua bulan kemarin dua, tamari dikom lah, maysari dikom. Tamian tamian macam apa? Tu mian yang naik, mayang mana? Tu mian suerai, mapah mana? Siapa lahir? Jauh kau ma, aku kemarau jauh be kau na lojin lam lojin mula, lojin siapa ni aja jauh, makau kau on low, yang biok, siapa ni aja jauh, kau on ma malu naik me kau ni jauh ya mula, cina deh no, sony mendemi meda, mede ma mede, siapa ni belu payah dia tangga aku belu kau kau ye, nampu apa yang dia hulai, tu kiri yau mana.
Pelo tila miogo tambo tamia noye koko ye. Nabo wa tukdi yau na ngale sore migo ha mede mede. Buloka tong mama pepo ku miya sone. Elo miya sono poko ku koko ye dudi miya sono aju ya na miya na. Jongji dala. Joma koko ye siya paya te miya de poko. Paya bi nauta siya diya lo dila. Te chama doa. Doma amya sono paya shibi nauta pama maluro. Jina dala. Tengkata piu bi lo yare te yare ma bede ya amya so. Megge shiba alobi alobi piu bi lo yare te yare ma bede ya amya so le. Mamila mamila. Megge shiba jin so yin. Adi amya sono tila damari pinya go koko e dudi amya sono jogo yana imiana. กูก็เลยสรว่าปูโซปาตาถ่ายกระโดดนี่ล่ะจิ้นจั่นอ้าทุฏดาวก็เปล่าล่ะครับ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 คร
Bawi. Osa denane tamari behau damudam. Bawa tisyau long ku tamari mapiao. Hobi no? Uzeng ubu male de kubio biang. Uzeng ku dui ubu male. Udu mengla ngenge donga amadan tei pieni. Kule pieni no mawe. Na? Tei pieni de lu piemi sumaro babi bi. ဖြင်းတာဗောပြင်းပြီဆိုမှာတော့ဖြင်းတာဖြင်းတော့စိတ်ထဲမှာဦးစင်းအောက်ကကပ်ရဲ့ညီမလေးရဘယ်အတန်းရောက်ရောက်စံမွဲဖြင်းသူကပထမရအဲ့တော့ပထမရဖို့သူအမြဲတမ်းကြိုးစားနေရတယ်သူမှာကစားခြင်းလည်းမရှိဘူးဆော့ခြင်းလည်းမရှိဘူးဦးသူမင်္ဂလာကတော့အတန်းထဲမှာအလေထဲမှာနေတယ်လူ 90 ရှိရင် အဆင့် အစိမ့် မှာနေတယ် เนี่ยได้สามวันเราเอานี่ล่ะเว้ยสิทธิ์แท้มาแล้วเอาเย็นปี้ล่ะเว้ยอี้จี้ล่ะตะนิดตะนั้นเด็ดซ้อล่ะปฐมสุญาติปกโกก็แลงาดันเอาเย็น 6 เนาะไอ้တော့ไอ้ดิโลเวมันมันลาแก่ดาだแม้สามัวผีแก่เนี่ยตะตั้นตะชอกลงมาตุ๊ยะแลไม่เมบูกูโคแลไม่ฉะบูกูแลไม่เยบูหอบพี่เนาะตะตะลงไอ้ดิตะมารีเนี่ยลาแก่ดานอกซုံးเนี่ยสามัวผีတော့เมเจอร์ภาษาดิอกုံปี้ตัวไปมันนาก็ฟิสิกส์ฟิสิกส์มันนาโหผีတော့มั้ยสรแล้วญะ ครูโลฉิงสุดาตลอดซ้อติเลยญา17นาทีโทษนี่พี่อุเซนเนี่ยสาอุกก็อุเซนสิเปลี่ยนไม่ออกล่ะดิตะเงินจีนเนี่ยญีบี้တော့กู้โบล่ะแจ่โบล่ะไม่ติดอยู่ซ้อจ่าดาเปลี่ยนไม่ไปอุเซนก็เลยเป้ถ่าดาจาไปสรไม่นี่ดาเบยอกนี่มาไม่ติดเอ้อน่ะเนี่ยไล่พี่တော့ตะเงินจีนนี่เมยอ่ะတော့17นาทีคว้มาสาอุเปลี่ยนยะล่ะเอ้อสาจี้จีนอ่ะเน้ตัวเน้ตัวတော့อีควอชั่นเลนึกคู่ ဦးဇင်းတို့တော့တရားဝင်ခိုးချနီးတစ်ခုရှိတယ်ခုလည်းခုခေတ်လည်းရှိလိမ့်မယ်ထင်ပါတယ်စာမွေးမေကုံးမဝေခင်မှာစာမွေးအန်ဆာပေပါပေါ်မှာအဲ့ဒီမေကုံးအဲ့ဒီအီကွေးရှင်းနှစ်ခုကိုကူးရေးထားရေးခွင့်ပေးတယ်အဲ့တော့ဦးဇင်းတို့ကအဲ့ဒီအီကွေးရှင်းလေးနှစ်ခုရရင်အောင်လဲဆိုတာသိအဲ့တော့အဲ့ဒါလေးယူသွားတယ်ဟိုမှာရေးတယ်ရေးပြီးတော့ကိုယ့်ကိုယ်ထိုင်စဉ်းစားတယ်ဟိုကမေကုံးဝေတော့ မေကုံးဝေပြီးသွားရင်ဒါတရားဝင်ဖြစ်သွားပြီ။ငါဘုရားတက်တန်းတလျှောက်လုံးမှာဒီလိုမဟုတ်မမှန်တဲ့နီးနဲ့စံမိုးပဲဘယ်တော့မှမဖြေခဲ့ဘူး။ဒါနောက်ဆုံးနဲ့ဒါပြီးရင်လည်းငါနောက်စံမိုးပဲမဖြေတော့ဘူးပြီးတော့ပြီ။အပြတ်ပဲ။အဲ့တော့ဒီတစ်ချိန်ကလေးကြာမှ
Ngaha di tamari gu apya khamala show deh apya deh. Wah, lucu. Eh, biaya siapa lah biar deh. Tare dah, talu dah tiawan deh ni deh, lulu ya deh, luta bar, lulu. Tapi kaca. Cikgu ada siapa? Hobi lo, mama mido, ego siapa? เออไอ้กูยิ่งมามามีดอกเอามายาเอาหนอผีดาบ่นี่กูตีตะหลอกต้มผีผีไล่ดอกต้มน่ะอีเมโกอ่ะนายเว้ยเพ่ผีผีเสียไม่ใช่ดอกเออแล้วอาซาบะบะเลชาอีหมอกเอ้ยไอ้มาเสียลาเด้อุเซงโตนยอดินชื่อเสียเสียมาดิไม่มาเด้จ้องมาตะกะตุเออเฮ้กองท่าเด้อาเสียบารุบี้บิดาบี้เด้อปะซันเด้ทีเด้เนี่ยไม่หาเอามามล่ะเด้บ่ได้ผู้เลย เออเสียรู้ประมาณบุรีดาไว้เลยเสียรู้เสร็จมาไว้เลยไอ้ชีนี่บ่กล้าพูดกว่าเนเน่เสร็จผิวตีแท้มาบ้าไม่ใช่หรอกเออเสียยีไข่เลยยีเสียไม่ใช่หรอกเออสุโหเบ็กก็กล่อมน้ํามาซาอุบาเลยไม่อยู่มะล่ะเสียเสียเนาะบ่าวสรเอ้ยนี่ก็จ้องตาเนี่ยแม่นๆกုံเลยปี้เลยตัวม้องถုံมาโอ้86เนาะ86มา ที่เจ้าหน้าที่ตรุมาท่าတော့เมียนๆปี้เลยปี้เลยเอ้อน่ะเนี่ยกูเยมล่ะเลยสรเสียจนเอาบลูลูทิ้นลงเลยเสียเปลี่ยนจี้เฮ้ยอ๋อไม่มาหรอกโคชาพี่มาเอาไปสรไอ้บ่วยไม่อยู่တော့อูหาอีบ่าอีบ่าป่อเนี่ยหุบบ่าอยู่กว่าหุบบ่าอยู่กว่าเนี่ยเมตบ่มาเว้ยเนี่ยรอบถัดลาเอาเปล่าเนี่ยโหลใส่ม่วนซาอูกูถั่วลงยาบล่ะเสียไม่ยาได้ไอ้แม้ถั่วลงยาได้เฉยเสียลาโนจนเอาฉิเลยสรยิง จนถั่วลงยาได้เฉยก็คงเล่นลาบ่เลยให้กองตั้วลงยาไปสู่เจ้าแม่โอเคยี้เสียด่าไปทีนี้เล่มมาท่องตาไงตะกะตู่บ้วยยาล่ะเบซาม้วยบ้วยมาโคชะแก่ได้ซาม้วยเว้ยใช่ล่ะตบออกป่าวล่ะสิ่มันเนี่ยกูลงลาบ่ได้เนี่ยกูอยู่ล่ะกูปัญญาเนี่ยกูอยู่ล่ะดิบ้วยจีน่ะแก่ล่ะตบออกป่าวล่ะ เอ้อตมาธิอเป้ไม่คั่นหมู่ปัญญาอเป้โคชะได้สาตําโมชิมล่ะโคเยบิมายะได้บ่ตําโมชิมล่ะกูเยบิมายะได้บ่ตําโมชิมล่ะบ่มามาตัดเพิ่นอยู่ได้บ่ตําโมชิมล่ะบ่อยู่บ่ลูกไอ้ลูกบ่อยู่ตบบาลายดาเพิ่นตมาธิเนี่ยกုံเบหาตําโมท่าจักตมาธิโก ปัญญาเนี่ยอย่าดูเบหาตําโพธรรมจินัตตะเนาะตีละตมาริปัญญาเนี่ยอัตถะเบหาตําโพธรรมตีละตมาริปัญญาကိုอัตถะแท้ตําโพธรรมနိုင်အောင်조사ဖို့လိုအပ်မလိုအပ်ရှင်းသလားဟဲ့အဲ့တော့အမြတ်ဆုံးသောဘုရားကိုကိုယ်ွယ်သူသည်အမြတ်ဆုံးသောအကျိုးကိုရနိုင်မရနိုင် แกโลกะมาติงกตะปิゅเปลี่ยนโลยะได้เตียะเนี่ยมาเบเตียะอะเมียซုံးတော့ แม้เกินชิบาเตียตําโพธาโพโลอะมะโลอะครับพี่ไม่ปิゅเปลี่ยนเนี่ยอาติงกตะเตียะเนี่ยมาเบเตียะอะเมียซုံးတော့นิพพานဆိုတဲ့เตียะเมียซုံးအဲ့တော့နိဗ္ဗာန်ဆိုတော့တရားကိုတံโพธาတတ်ဖို့လိုအပ်မလိုအပ်ဟုတ်ပြီစောင့်တန်ဃာထဲမှာဘယ်တန်ဃာအမြတ်ဆုံးလဲအရိယတန်ဃာအမြတ်ဆုံးအဲ့တော့အရိယတန်ဃာတွေကိုကြီးမှန်းပြီးတော့ကိုယ်ွယ်တတ်ဖို့လိုအပ်မလိုအပ်အမြတ်ဆုံးသောတန်ဃာကိုကိုယ်ွယ်သူသည်အမြ
Siapa nih? Siapa nih? Ayah cira bermandat nama gue bu. Kau nalar nama? Siapa nih? Eh, roti lapi aye. Kau sama dadan apa aye? Tamari aye. Tiada apa aye. Dadan apa aye? Dabe, bawa apa aye? Dabe, mata. Gue masih mah, ya lu masih mah bawa apa aye? Roti lapi aye, bawa. Tamari aye. Tiada apa aye. Tuh apa ada lagi? Eh, roti lada kan, roti lada mah, beti lada miasau. Adi yaro sang ceng ade tila adi tila cina dala macam apa macam jalan tila dali macam semua macam bula tapi tila gua macam apa macam jalan sang ceng dia boleh luah meluah kena bi alam dari cha hari ya sai tiada neji betul gua betul cima dari cha
Wariya sai pinya ne ji. Bedu go bedu ji mare. Go go ji khana ba na ba. Khana nga ba mye da la ma mye u la. Be chain ji ji phit bi ye. Ku tiya na be ta ji go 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 ji da ma mye la ma mye u la. Go khana go go pai ya la. Ma o ba ne lo ta. Ma na ba ne lo pyo. Ma te ba ne lo pyo. Khana ga phit bi lo. Yok go mye da la. Nango, yonang kana be cheng ji ji pi piye, pi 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 da ba tisa, ti re nyanga, menga tisa da mama gaga laye di beka loe mare elo di lo umra, ma lo yin ti da ga, tumuriya tisa ti yin nau kana la umra, nau kana ma la ra ga, enda a ti ga da da mian ni ba, shina no, ku turo ga ngu turi. Nibbana yau nai ma yau nai. Aloma nibbana yau nai ne achong kan shi ma shi. Shi dong ya ao yu ta lai ma kao ma. Tapi amya song do ba wa ma. Amya song do ya pandai ngu ya ao. Lote ma lote. Ya nai ngu yu ta no. Di lo ba wa miu ya wo lue da la. Ku alom manyan po nyan ya nai ma ya nai. Ya tai ma ya dai. Ya dai de ajong kan ni ma ba hu la. Phaya tadana ne twei ma twei. Lu phi ya ma ya. Phaya tia ko ko na le aw hoi ra de pogo shi ma shi. Hau bi tia do ko na le nai ne ati nyan go. Tia ko tila tamari pinya ri pye so aw a thau nai ne in a bla ri go. Da phin di the myin myat de bwa. Da phin di bwa a kaung so bwa ma a myat so phi aw lou pho tin ma tin. Era song di me dwa ra amya song do poko ri ko ko kwe ye amya song do ajo ko ya nai de lo phaya ga ma phie u la era aku amya song do ko kwe mu ri nga ro ma ma shi u la shi ne ye amya song do bwa phit nai ma phit nai da phin ma phit phit aw chu sa ma so tadi tha bdu ko bdu ji ko ko ji khana ba na ba mye da la ma mye u la Shibiro kana manye badesa tire nyanga tira ga nau kana malara ga tisa bana chekai eike do tisa lije de pei ne kai ma ta liye tantara wo twin ga lokin nai ma phit de twe ma me ma liyo ma po sa do tadi ma syo do zwe nong la wariya ko lak kai tha pi do Akaung song do bawa ma amia song do ajo go yao, joza ato java zo lo leza zo ane tai do ye dinya dimya neve naja zo. Ria bo piema, demelen kwe tai tai dudo tai tai nete te lo tai, dodo kama ma taba kama ma taba. Demelengkwe thai thai dudo thai thai nidda dalu thai dodo kama matha kauma matha lephwa lephe shet lemma teche tita Demelengkwe thai thai dudo thai thai nidda dalu thai dodo kama matha kauma matha lephwa bonya lephmoli lepha teche tita me Riya bole se dan jabi so mian lo ale cha na di zong na kaung ya le go tadi ka le le phi bi man man shu me phi bi man man pyan thau wa wa shu me wa wa thau me sait ma pyan lwin ba si ni ma tui wi ba si ni yogi lo Logama, cheshi don tan lawa, cheshi don tan lawa, yoshi don tan lawa, yomashi don tan lawa, nashi don tan lawa, namashi don tan lawa, sashi de che, tongza de poma, chenle ne jale, tan lawa, alo de ma,
ญัสสาพะยาရှင်ကိုတော်မြတ်ကြီးဟာအမြတ်ဆုံးဘာကြောင့်မြတ်တယ်ဘုရားရှင်တော်ဘုရားတိအတိတိလအတိစိတ်တအတိပညာဆိုတဲ့တိလသမာဓိပညာမှာတုထက်ကြီးကျယ်မြင့်မြတ်သူရှိတော်တိလနဲ့ရှင်ကြည်ရင်လည်းဘုရားတဲ့ကြီးကျယ်မြင့်မြတ်သူလောကမှာရှိ သမာဓိနဲ့ရှင်ကြည်ရင်လည်းဘုရားရှင်ကိုယ်တော်မြတ်ကြီးတဲ့တန်လုံးသူရှိဘူးဒါကြောင့်လောကမှာအမြတ်ဆုံးသောပုဂ္ဂိုလ်ကိုပြောပါဆိုရင်ဘုရားကိုယ်ပဲပြရအောင်အမြတ်ဆုံးသောဘုရားကိုကိုယ်ွယ်စိတ်ကတူတည်အမြတ်ဆုံးသောအကျိုးကိုပေးတဲ့ချက်သမီးသင်္ကတပြုတ်ပြင်လို့ရတဲ့တရားတွေထဲမှာ မဂ္ဂင်ရှိပါတရားဟာအမြတ်ဆုံးမဂ္ဂင်ရှိပါဆိုတာသီလသမာဓိပညာကိုပြောတာပါပဲသီလဆိုတာလဲပြုပြင်လို့ရတဲ့တရားပြုပြင်ခံတရားသမာဓိဆိုတာလဲပြုပြင်လို့ရတဲ့တရားပြုပြင်ခံတရားပညာဆိုတာလဲပြုပြင်လို့ရတဲ့တရားပြုပြင်ခံ သီလပြည့်စုံအောင်လဲအထောက်ရတယ်။တမာရိရင့်ချက်အောင်လဲအထောက်ရတယ်။ပညာကြီးမှအောင်လဲအထောက်ရတယ်။ဉာဏ်ပညာကြီးမှလာလေလေလောကမှာအမြင်ချင်းလာလေလေ။နှစ်ဖက်မြင်တတ်လာလေ။သဘောထားလေးကြီးကျယ်မြင့်မြတ်လာလေ။ ปัญญาจี้ยินลานลีลีตบอดาจี้เจ่เมี่ยมๆลานลีลีกองนี้ปัญญาရှိတယ်ဆိုတာအဲ့ဒါပါပဲปัญญาရှိเนี่ยปัญญาแม่ปากกว่าတယ်ปัญญาแม่เนี่ยปกติเนี่ยอโจไม่ရှိอฉีนี้တော့อลุฏฏิเนี่ยเฉิงกုံนี่ตัดจักอนิจไม่ရှိတာကိုอนิจถิ่นตัดจัก นิทานะกิ่มแม่ในอลุฏฐิเนี่ยเป็นอฉิงโกเลยองค์ษาตนะนอกไล่ยารุกงเถิงนอกไล่อติธิล้วมมาในงาบ้าอายุกามกุงนี่นอกโกตะกองก็ไล่ยิเนี่ยอฉิงโกตั้วจาเลยงาบ้าอายุกามกุงสรว่าตะเกเรอ้าลงอนิจจตัตตะเป อายุโซรังโกก็อกองแท้ไม่ใช่เลยเตียคุยไส้ในชวยในงวยในจอกตันปรญญานี่ตะกอกก็ไล่จักเอ้าอายุนี่เว้ยชวยตันโบไม่ติได้อย่างมาชวยในปုံท่าတော့ทําไมหนองงัดออกจอกตันโบไม่ติได้อย่างมาจอกปုံท่าတော့ทําไมหนองงัดออกไปแล้วรู้สรว่าตุบ้ามาตันโบไม่ท่าတော့บาตันโบไม่ใช่ อายุเล่ซ้าเจ็ดดิเวดิไซมั่มๆแม่ม้อเนจะหลุตาลิเหตันโบสิเดหลุเทียตะเกรอะเนตตาละมะสิดิอายุเล่ซ้าหมดตะตะดิเวยารุธานันตนะเปลี่ยนจี้ก็ อนันตสัจจาวะลาโลกัตตะจี้มาญัมมานายกันโซราโกกะอ่อมวานิตะคุเอ้ยเจงกะงารุยัดนี่แหละงารุกะบาลีงารุเนียลีงารุโลกะลีอ่ะบาบ่เปาะปะบากูเมียอสุยะจินาลีบาฤกูป่ายไสจินาลีอะหยังอาโลอนิสสะตัตตะเปดิรอปัญญาชิเนปัญญาเม ปัญญาจี้ยินตัวเนี่ยปัญญาเน้ได้ตัวเอ้อกว่าปัญญาปัญญาจี้ยินตัวนี่ก็อนิจตาละရှိတဲ့အလုတ်ကိုပဲလုပ်တယ်တကယ်တကယ်သူတော်ကောင်းတို့ရဲ့ခန္ဓာကြီးကိုအကျိုးပေးနေတာကကိုယ့်ရဲ့စောင့်ထိန်ထားတဲ့သီလကိုယ့်ရဲ့အထုတ်ထားတဲ့တမာတိကိုယ့်ရဲ့ပွားများထားတဲ့ပညာတွေဒါတွေကိုယ့်ကိုအကျိုးပြုတ် တခြားသော အရာက အကျိုး မပြုတ်နိုင်ဘူး
Aniye kembo besimbo yoga baya kembo ibu sura tila. Kosei nyenjembo sura tamari. Tanda yaga lumyok shin sura pinya. Kogo so sunti kongju pinaina. Kogo wago so shau pinaina tila tamari pinya. Doma kailo ne piso ne tila tamari pinyari mashi chalo. Siba usari shajare namma om shayare wasiya niziya shaliya. Sotika tateru muigare ga chanda naita. Tudwe so om yi sabdo me lo solo. Niniya shino bima yi paula. Control leh ngasih amu lugu, leh tamal leh amu lugu, payah leh amu lugu, turukan ni senza cisa, bahmat cangca sesi amu lugu, tu antuk kira tila tamal di jenyali, tido antuk deh daya mano, apu alu di lecian ni si amu lugu, dekah tu si zini gua azan tetap sura memaika. Terbaik si zingu ko si zing mampiro apa yang tingjenane yang lupa nolle anadau mati nai tu bahama cangja sabi dua suai dah suai kaku Indonesia melumau kau naik de tila kau naik de tamadi kau naik de pinya senjawa yogi do. Uzenu dulu kau nuhan, dekem pi mete yaku mabhi bene, mabhi naina laisha nige jale adwe, taniya dikwema singe ji singe ni jale. Aku lu dedenga daya regu ato, tila re saunteng tamari re tichi aulo pinya re puamya niye, tibuwane dao mesai puwe neba miyambi dukha sate nye naina, api zong ji pi zong bua naina. อลุญญ์หยอดจีลุญญ์หยอดต้วนနိုင်เนี่ยบวชผิดไปเนี่ยตันเนี่ยอะต้องไม่ชะอะต้องไม่จำครับเบบาตาเนี่ยมามาดูได้บาตาเบลูမျိုးเนี่ยมามาดูได้ลูမျိုးเบยินจีหมู่เนี่ยมามาดูได้ยินจีတော့ดุနိုင်งานดุลูမျိုးดุบาตาดุตาตนาอเมียนซုံးတော့ตาตนาကိုปိုင်းဆိုင်ท้าจะเป็นแม่ ငါတို့လူမျိုးတွေအတုံးမချတတ်ကြတော့အတုံးမချဖြစ်ကြရတယ်မသူတော်တွေနဲ့ချင်းချင်းတွေးပျက်စီးဆင်းရဲနေကြတာငါတို့မှာခိုင်လုံးတဲ့သီလမရှိကြလို့ဥပုံနေတိုင်းသာဗုဒ္ဓဘာသာဝင်တိုင်းဥပုဂ္ဂိုလ်တညီတညွတ်ထဲဆောင်ထိန်ကြည့်ကြစမ်းပါ နေစဉ်နေတိုင်းမနဲ့တကြိမ်ညနေတကြိမ်ဘာဝနာအလုပ်တွေတညီတညွတ်ထဲပွားများကြည့်ကြစမ်းပါကိုကျင်တရားတွေကိုကိုစီကိုစီစောင့်ထိန်ကြည့်လိုက်ကြစမ်းပါသူတော်ကောင်းတို့ရှားနေတာနေမရှားရပဲရပါလေတောင်းတနေတာနေမလိုခြင်းအောင်ပိုးလာပါလေဘုရားရဲ့တရားတော်နေလောကဓမ္မကိုတကယ်မှန်နေ တကယ်ယုံကြည်တယ်ဆိုရင်ကြိုးစားကြည့်လိုက်ကြပါအဖို့တန်ဆုံးဘဝမှာအမျိုးမှန်မှန်နဲ့အမျက်များများရအောင်အမျက်ဆုံးဘဝဖြစ်အောင်ကြိုးစားကြတတိလက်လွတ်ကြပါစေတယ်တိလပြည့်ရင်ကိုယ်ဘဝပြည့်ပြီကိုယ်လောကပြည့်ပြီကိုယ်သာသနာပြည့်ပြီ ကိုယ်မှာသမာဓိပြတ်သွားရင်ကိုယ်ဘဝပြတ်ပြီကိုယ်လောကပြတ်ပြီကိုယ်သာသနာပြတ်ပြီကိုယ်မှာစောင့်ထင်းကိုယ်မှာတိမှတ်ထားတဲ့ပညာတွေပြတ်သွားရင်ကိုယ်ဘဝပြတ်ပြီကိုယ်လောကပြတ်ပြီကိုယ်သာသနာပြတ်ပြီငါတို့မှာဖယံတရားသံဃာအတွက်ကိုယ်ပွဲစိတ်ကြရတခြားမရှိတော့တခြားမလို့တော့ ဒီနေ့ကစပြီးတတိကြီးကြီးထားပြီးတော့အမြတ်ဆုံးသောဘုရားအမြတ်ဆုံးသောတရားအမြတ်ဆုံးသောသံဃာနဲ့အမြတ်ဆုံးသောသီလတို့ကိုအမြတ်ကြီးမြတ်အောင်ပွားများပြီးတော့ရယူနိုင်သောပုဂ္ဂိုလ်ဖြစ်ကြပါစေ။
တတိလက်မလို့ပါစေ